ܟܠܘܬܐ ܫܝܢܐ ܓܘܟܘܢ ܟܠܘܟܘܢ. ܫܡܘܟܘܢ، ܡܪܚܒܚ ܒܐܚܘܢܐ ܫܡܫܐ ܕܝܢ ܣܠܝܩ ܒܪܡܘ. ܫܝܢܐ ܓܘܘܟܘܢ، ܫܟܪܢܘܟܘܢ ܟܒܝܪܐ، ܒܘܬ ܬܦܩܬܐ ܘܒܘܬ ܚܙܝܬܐ ܥܙܝܙܬܐ ܕܝܠܗ ܠܒܝ ܐܢܐ. ܘܩܡ فترة جماعة ܘܠܘܝ ܚܕܝܐ ܝܬܘ ܛܠܝ ܠܟܠܗ ܫܢ̈ܐ. ܠܟܠܗ ܫܢ̈ܐ، ܐܝ. حقيقة ܫܡܫܐ، ܝܥܢܝ، ܟܘܬܐ ܠܢ ܐܚܢܝ بال80، ܫܡܫܐ ܣܠܝܩ ܩܛܢܚ ܡܢܬܐ ܡܢܗ كبيرة بصراحة. ܘܝܗܘܐ ܙܒܝܢܐ ܚܕܐ قاعة، قاعة نادي الأسرة الكلداني، ܟܡܙܒܢܐ ܦܠܚ الخاصة. ܟܒܝܪܐ ܡܢܢ ܕܝܠܗ ܝܬܝܒܐ ܐܟܐ ܟܝܕܥܝ ܡܢܕܝ. ܠܐ، ܒܐܡܪܬܢ، ܝܥܢܝ، ܡܚܟܬܢ ܐܝܡܢ ܐܬܐ ܠܘܟ ܘܡܝ ܝܠܗ حياتك، ܡܐ مستقبل، ܡܝ ܝܬ مخطط مستقبل ܕܝܘܟ؟ ܩܡ ܟܠ ܡܢܕܝ ܫܝܢܐ ܓܘܘܟܘܢ، ܫܟܪܢܘܟܘܢ ܟܒܝܪܐ. ܐܢܐ ܐܣܝܣܝ ܒܪܐ ܠܗ ܫܢܬܐ 67. 4 ܒܚܙܝܪܢ. 4 ܒܚܙܝܪܢ ܐܝܬ ܚܕ تاريخ. 4 ܚܙܝܪܢ. ܐܝ. ܒܗܘ وقت حكومة ܡܣܗܠܐ ܗܘܐ ܟܒܝܪܐ. ܐܝ. ܣܢܝܩܬܐ ܗܘܐ ܠܦܠܚ̈ܐ. ܘܡܛܐ ܠܝ ܠܐܡܪܝܟܐ. ܒܪܬܝ ܐܟܐ ܗܘܐ، ܚܙܢܝ ܓܘܪܐ ܬܠܟܦܢܝܐ، ܣܦܝܕܢ ܚܕ ܐܢܫܐ ܒܪܝܟܐ، ܬܝܕܝ الجماعة. ܐܝ. ܡܢܣܢ ܠܩܘܫܢܝܐ ܐܟܐ، ܐܝܬ ܗܘܐ ܠܢ ܚܡܝܕ ܥܘܕܝܫ، ܘܐܝܬ ܗܘܐ ܠܢ ܟܡܠ. ܟܡܠ ܓܘܠܐ. ܐܚܘܢܐ ܕܓܘܠܐ. ܚܡܝܕ ܓܒܝܪܐ ܗܘܐ، ܐܢܝ ܙܐ دراسة ܗܘܐ. ܒܣ حكومة ܠܐ ܚܠܠܗ. ܐܝ. ܩܒܠ ܡܦܩܠܗ. ܐܝ ܓܒܝܪܐ ܣܛܝܪܐ ܓܝܢܗ. ܗܘ ܐܚܪܢܐ ܟܡܠ، ܗܡ ܦܝܫ ܠܗ مجبور. ܐܪܒܥܐ ܚܕܐ ܫܢܬܐ ܗܡ ܗܘ ܓܒܝܪܐ ܗܪ ܫܩܠ ܠܗ ܦܝܫ ܠܗ عديل. ܘܗܡ ܐܬܐ ܠܗ ܫܘܠܐ ܒܓܕܕ. ܐܬܐ ܠܗ ܫܘܠܐ ܒܓܕܕ. ܟܒܝܪܐ ܦܨܚ ܠܗ ܡܣܟܢ. ܟܒܝܪܐ، ܟܒܝܪܐ. ܐܡܪܝ ܡܐ ܩܕ ܫܘܝ ܚܙܚ ܚܕ ܩܘܫܢܝܐ ܐܟܐ، ܐܡܪ ܠܐ ܚܙܐ ܠܢ، ܒܕܐܗܐ ܒܝܬܝܬܘܟ. ܐܡܪ ܟܒܝܪܐ ܦܨܚ ܠܢ. ܐܕܓܪ ܠܦܬ ܠܗ ܙܒܢܐ ܝܪܝܟܐ ܟܪܝܐ، جماعة ܐܬܐ ܠܗ. ܫܘܪܐ ܠܗ ܒܐܬܝܐ. ܐܢ ܒܣܟܘ، ܐܢ ܒܪܒܝ ܝܘܢܢ، كان ܝܥܢܝ أوجاق ܒܐܬܝܐ، ܝܥܢܝ عوائل كبيرة ولكن ما هو. ܘܒܘܫ ܟܒܝܪܐ ܐܬܐ ܠܗ شباب. شباب، ܐܝ. شباب ܐܢܝ ܟܠܗ ܚܘܪܕܐ ܝܠܝ ܐܟܐ، ܝܠܝ. شباب الحقيقة، ܝܥܢܝ، ܟܒܝܪܐ ܡܣܡܠܢ ܕܪܝ ܠܢ ܒܠܐ ܐܠܝܗܝ. ܐܝ، ܡܣܒܒ شباب ܝܠܗ. شباب ܝܠܗ. ܠܐ ܢܦܠܝ ܒܚܕܐ مصيبة، ܒܚܕܐ مشكلة، ܒܠܟܐ، ܝܥܢܝ، ܓܡܥܚ ܗܘܐ ܠܗ على طول. ܐܕܓܐ ܦܝܬ ܠܗ ܚܕ ܙܒܢܐ ܟܪܝܐ، جماعة ܐܬܐ ܠܗ ܓܒܝܪܢ. ܕܓܒܝܪܝ، ܝܥܢܝ، ܢܘܟܪܝܘܬܐ زحمة ܝܠܗ، هجرة ܝܩܘܪܬܐ ܝܠܗ، ܫܒܩܐ ܕܒܝܬܐ، ܒܢܝܢܐ، ܫܒܩܐ ܕܢܫܘܬܐ، ܫܒܩܐ ܕܚܘܪܐ، ܫܒܩܐ ܕمحل، ܫܒܩܐ ܐܢܝ ܐܠܘܠܐ ܕܝܘܚ ܪܚܝܫ ܚܦܝܝ ܘܣܪܟܘܠ ܒܓܘܝܗܝ، ܗܪ ܟܡܫܚ ܠܗ. ܐܝ، ܡܐ ܥܒܕܚ؟ ܐܝ. ܐܢܐ الحقيقة ܡܓܡܥܝ ܠܝ جماعة، ܐܚܬܘܢ ܒܘܫ ܟܝܕܥܝܬܘܢ ܠܗ ܡܢܝ، ܝܥܢܝ، جماعة ܕܗܘ وقت ܐܬܝܐ ܗܘܐ ܠܗ ܚܫܝܫܐ ܘܡܐ ܚܫܝܫܐ ܗܝ. ܐܡܝܪܝ ܝܐ ܐܚܢܝ لازم ܕܥܒܕܚ ܠܢ ܚܕ نادي، لازم ܓܡܥܚ ܒܚܕܕܐ. ܝܥܢܝ، ܐܬ ܢܘܟܪܝܘܬܐ ܢܫܚ ܠܗ. ܐܬ ܚܫܐ ܕܝܪܡ ܠܒܢ. ܐܝ. ܡܝܡܢ ܐܬܐ ܠܗ جماعة ܠܡ ܠܢ ܚܕܕܐ، وبالفعل ܥܒܕ ܠܢ اجتماع، ومتفق ܠܢ، ܘܒܪܐ ܠܢ انتخابات، ܘمنتخب ܠܢ هيئة الإدارية، ويلا ܓܝܠܚ ܠܗ قاعة. ܕܝ ܓܝܠܢ ܚܙܐ ܠܢ قاعة ܓܘ 9 Mile Woodward. 9 Mile. ܐܝ. ܟܡ ܐܓܪܚ ܠܗ ܐܓܘܪ. بس ܩܐ عاملة لا تصالح، بس ܒܝܠ ܟܡ ܦܠܚܚ ܠܗ، ܟܡ ܥܒܕܚ ܠܗ ܐܚܢܝ. ܗܠ حساب ܕܝܢ. ܡܐܡܢ. يعني، ܗܐ قصة ܒܝܢܢ ܣܩܠܗ، ܣܩܠܢ ܗܐ قصة ܦܨܚܘܬܐ ܥܒܝܪܐ ܠܒܢ. ܐܝܬ ܚܕܟܡܐ ܝܘܡܬ̈ܐ ܟܐ ܐܬܝ عوائل ܐܡܢ، ܟܡ ܫܬܡܥܚ ܒܚܕܕܐ. يعني، ܦܬܠܗ ܚܕ وقت. ܐܕܓܐ ܐܝܬ قضايا ܠܐ ܟܡܢܬܚܢ. ܚܡܐ. ܠܐ ܟܡܢܬܚܢ. يعني حلوي. ܒܪܐ ܠܗ، يعني حلوي. ܠܐ ܝܠܗ، ܠܐ ܝܠܗ حلوي. ܠܐ ܝܠܗ حلوي. ܩܐܝ ܠܐ ܝܠܗ حلوي. ܠܐ ܟܒܚ ܒܪܐ. يعني ܐܝ خدمة، ܘܐܝ مجتمع، ܘܐܝ ܦܨܚܘܬܐ، ܦܘܠܫ ܠܗ. ܕܓܝܪܐ. ܦܘܠܫ ܠܗ. ܦܘܠܫ ܠܗ، ܡܢܝ، ܒܬܪ ܝܠܢ. ܐܢܝ ܝܠܢ. ܝܠܢ. ܝܠܗ ܡܢܕܝ ܕܓܢܝ. ܘܐܚܢܝ ܠܐ ܡܘܦܩܢ ܐܠܗ. ܡܘܪ، ܗܡ ܒܪܐ ܠܗ ܚܕ ܓܗܐ ܩܠܐ ܒܓܘ نادي. ܐܕܓܐ نادي، ܗܡ ܐܢܐ ܝܘܢ مسؤول ܡܢܗ. ܡܐ ܥܒܕ؟ نادي ܥܙܠ ܠܗ، ܟܡ ܥܙܠܚ، مش المجبور. ܟܠ أساتذة ܟܡ ܢܩܠܚ ܠܗ ܒܝܬܐ ܕܚܢܐ ܚܢ. ܟܡ ܢܩܠܚ ܠܗ ܬܡܐ. ܚܙܚ. ܘܕܒܪ مجال ܚܙܚ. ܦܬܐ ܒܫܬܐ ܒܘܫ كبيرة. وأنا الحقيقة، يعني، ܒܥܝܢ ܫܕܢ مجتمع، 7 Mile، ܚܡ الجماعة كلهم بغداد. موجب وضع ܕܝܢ وحالن. ܐܢܐ حالي قصة ܒܣܘܥܕ ܠܗ، ܬܘܠܝ ܒܘܫ ܪܚܘܩܐ. ܕܚܕܐ ܡܪܬ ܪܚܩ ܠܝ ܡܢܝܗܝ ܕܚܬܐ ܘܐܠܩܫ ܬܘܪܟܝܐ. يعني بجماعة. ܚܙܢ ܚܘܝܐ ܡܬܐ ܠܗ، ܐܬܐ ܠܗ جماعة، ܚܡܫܐ، ܐܫܬܐ. ܒܪܚܩܘܬܐ. جملة عابد تفتي، أستاذ عابد. عابد اللوسي. أوريس. أما يمحى سماو. ܗܝ ܦܨܚ ܠܗ، ܐܢܝ ܟܣܝ ܐܢܐ ܫܦܠܝ. ܐܡܪܝ ܐܝܬ ܩܛܪ ܒܪܝܐ ܓܘ ܒܝܬܝ ܒܓܘ ܡܬܐ. يعني ܗܕܟ ܚܝܣܝܬܐ. ܬܘܠܗ، ܦܨܚ ܠܗ، ܡܐ ܦܨܚ ܠܗ موضوع ܚܫܘ ܕܘܪܝܣ. ܐܡܪ ܐܒܘ ܢܘܝܪ، ܐܡܪܢ ܗܐ. ܗܕܟ، ܓܥܝܙܐ. ܐܡܪ ܐܬ ܒܬܥܕܘ ܝܠܗ. ܩܐ ܡܝܢ ܝܘܬ ܕܪܩܘܒܠ ܕܝܘܟ؟ ܐܡܪ ܕܝ ܚܒܪ. ܝܐ ܐܝܬ ܕܝܘܟ ܒܒܐ ܢܝܘܝ. ܗܐ؟ ܟܡ ܣܒܬ ܢܣ ܝܒܬܐ. ܐܝܪܚܐ، ܐܝ ܫܬܐ ܚܝܪ ܒܓܝܢܐ. ܐܡܪܢ ܛܠܚ. ܐܝܡܐ ܐܢܐ ܟܡ ܣܒܢܘܟܘ. غير ܐܝܬ ܗܘܐ ܐܢܫ ܦܝܫ ܠܗ سبب ܠܣܝܒܬܐ. ܐܡܪܝ، ܩܘܠ ܩܠܘܟ ܕܐ، ܩܘܠ ܩܠܘܟ. ܩܘ، ܐܢܬ ܒܒܐ ܢܝܘܝ. يعني، ܘܠܐ يعني، ܡܚܘܝ معرفة. ܩܘ ܚܙܝ ܠܗ نادي، ܠܐ ܦܝܫ ܠܝ ܒܢܩܠܝ. ܗܘ ܟܡܝ ܪܐܝ ܒܒܐ ܢܝܘܝ. يعني، ܡܚܝܠܐ غيرة ܒܓܘܝ. ܐܡܪ ܠܐ ܟܡ ܐܓܢ ܐܓܘܪܐ. ܙܒܢܐ ܒܙܒܢܐ. ܙܒܢܐ ܒܙܒܢܐ. ܐܡܪ ܙܠܝ، ܫܩܠ ܠܝ قاع المعارف. ܛܪܝܩܬ. ܙܘܝܢܐ ܠܝ ܒܡܐ. ܒܡܐ. بس ܐܟܐ ܡܝܠܗ قضية، ܐܢܐ ܠܝܬܝ. ܐܘ ܙܒܢܐ لازم ܬܗܘܝ ܠܗ كفالة ܡܢܕܝ. ܫܘܕܪܝ ܒܬܪ ܢܘܝܠ ܒܪܘܢܝ ܘܚܝܪܝ. ܬܪܘܝ ܚܠܐ ܒܣܝܡܐ. ܐܕܓܐ ܚܕ ܓܘܪܐ ܠܐ ܒܬ ܟܦܬ ܠܗ ܒܟܬܐ. ܠܐ ܒܕ ܗܘܐ ܫܘ ܡܢܕܝ. ܐܢܝ ܘܢܫܐ. ܐܬܐ ܠܗ ܟܡ ܟܦܬܝ ܠܗ ܚܕ. ܒܫܘܪܝܐ ܟܡ ܒܩܪܝ ܠܝ. ܟܡܝ ܕܒܥܒܕܐ ܡܢܕܝ. يعني مسؤولين. حكومة وقضية نادي، نادي ܙܝܠܗ ܝܗܒܐ ܠܢ إجازة ܕܐܟܠܐ ܘܫܬܝܐ ܘܕܙܡܪܐ ܘܕܪܩܕܐ ܘܟܠ ܡܢܕܝ. بس ܫܡܫܐ، بس قطنا آخر. يعني الحقيقة ܗܘ بذل جهود كبيرة ܕܐܡܪܢ، جهود ܕܝܗ مشكورة ܝܠܗ. ܕܐܗܐ ܒܬܪ ܡܐ ܕܒܪܐ ܠܗ نادي ܘܬܒ ܠܢ ܘܡܣ ܠܢ ܒܓܕܕ، ܕܐܗܐ ܡܥܟܬܢ ܚܕܟܡܐ سوالف ܕܐܠܩܘܫ. ܚܕܟܡܐ سوالف حلوين ܕܐܠܩܘܫ. ܐܢܝ ܡܬܐ ܣܝܡܐ ܟܡ ܕܟܪܝ. ܐܕܝ ܒܚܕܐ ܡܚܟܝܬ حديث هذا، ذكريات ܕܝܘܟ. ܐܝܬ موضوع. موضوع ܕܦܬܚ ܠܘܟ ܐܒܘ ܐܝܘܢ ܐܝ ܓܘ محل. ܐܝ موضوع، موضوع حلو ܠܐ ܚܘܫ ܡܢ ܓܢܗ. ܫܡܫܐ، حادثة ܘܠܐ ܒܪܝܬܐ، بالثلاثينات، وسط الثلاثينات. ܐܢܐ ܫܡܝܥܐ ܡܢ ܚܕ ܓܘܪܐ، ܟܐ ܡܒܪܐ ܠܗ ܥܕܘܝܐ ܡܢ ܫܘܪܛܐ ܕܐܠܩܘܫ، ܐܠܩܘܫܢܝܐ، ܡܝܬܐ ܗܘܐ ܓܘܒܬܐ، ܚܨܪܝ ܗܘܐ ܠܗ ܓܘܒܬܐ ܕܐܠܩܘܫܢܝܐ. ܐܬܐ ܫܘܪܛܐ ܡܙܒܢܝ ܗܘܐ ܠܗ. ܐܠܩܘܫܢܝܐ ܦܝܫܝ ܗܘܐ ܓܘܒܬܐ. ܐܢܐ ܫܡܝܥܐ، ܙܪܝܒ ܠܗ ܫܘܪܛܐ، ܡܚܝ ܫܘܪܛܐ ܩܕܡܝܐ، ܥܡ ܣܕܩ. ܟܘܢ ܫܡܝܥܐ ܡܢ ܒܒܝ ܩܕܡܝܐ. ܠܐ ܫܡܫܐ، ܗܘ ܫܕܡ ܟܡܠ ܠܗ، ܟܡܠ ܠܗ ܡܚܟܝ ܠܗ ܫܡܫܐ. ܐܝ. ܐܕܝ ܗܝ ܫܢܬܐ، ܝܥܢܝ ܫܢܬܐ ܡܐ ܚܠܘܐ ܗܘܐ، ܡܛܪܐ ܠܐ ܐܬܐ ܠܗ، ܐܪܥܐ ܝܒܫܬܐ، ܝܪܩܐ ܠܝܬ. أهالي ܐܠܩܘܫܢܝܐ، ܐܡܝܪܗ ܬܐ حكومة، ܐܡܝܪܗ ܘܩܬ ܓܘܒܬܐ ܝܠܗ، ܘܩܬ ܓܘܒܬܐ ܝܠܗ. ܐܡܝܪܗ ܐܝܬ ܓܘܒܬܐ ܝܠܗ ܒܙܒܢܐ ܘܒܫܕܘܪܐ ܬܐ ܢܫܘܬܝܗܝ خارج. مثلًا ܡܓܘܢܐ مثلًا ܐܚܢܝ ܐܪܥܐ ܐܠܩܘܫܢܝܐ ܕܝܢ. ܐܝܬ ܢܫܘܬܐ ܒܟܪܟܘܟ، ܒܓܕܕ، ܒܨܪܐ، ܒܙܘܢܝܐ. ܘܐܚܢܝ ܕܚܟܝܡܐ ܘܚ ܒܚܪܡܐ ܡܢ ܕܐܬ ܡܢܕܝ. ܐܝ، ܛܠܒܚ ܡܢܘܟܘܢ ܬܢܡܥܘܬܘ، ܐܬ ܡܢܕܝ ܕܠܐ ܢܦܩ ܠܒܪܝܐ. ܦܐܫ ܬܐ ܐܢܫ̈ܐ ܕܡܬܐ. بالفعل، حكومة، ܝܥܢܝ، ܡܘܦܩ ܠܗ ܐܬ ܡܢܕܝ، ܘܡܢܥ ܠܗ ܓܘܒܬܐ ܢܦܩ ܠܒܪܝܐ. ܚܘܝܐ ܡܬܐ ܠܗ ܓܘܒܬܐ، ܐܝܟܐ ܚܕ ܪܒܢܐ، ܓܘܡܠܐ ܚܙܝܪܐ ܡܢܝ ܒܝܒܘ ܕܙܐ وجماعة. ܒܝܒܘ ܙܘܝܢܐ ܠܗ ܓܘܒܬܐ. ܘܠܒܘܠܐ حقه ܘܝܪܐ ܚܕ ܡܢܝ بوليس. ܐܝ. ܐܡ وخر وخر. ܐܝ. ܐܡ اريد اجيب لي. ܐܝ. ܐܡ ܙܘܝܢܐ ܠܝ ܓܘܒܬܐ، لكن ما. ܐܡ وخر. ܐܝ. ܟܡ ܓܥܦܝ. ܚܕ ܒܓܥܦܝ، ܒܪܣ، ܐܢ ܠܐ ܒܚܕ. غلطت. وخر ܕتسوي هيك من صليبك. هذا جماعة. علق له. ܘܠܐ ܬܡܐ. جماعة ܡܢܝ ܕܚܟܝܡܐ ܘܠܐ حاضر. ܐܝ، ܫܛܠܢ. ܟܡܐ ܚܝ. ܡܐ ܐܝܬ مركز، مدير ناحية ومركز ܘܠܐ ܙܝܠ الحسين المثوي رواتب. ܪܫܐ ܕܝܪܚܐ. ܐܝ. ܝܥܢܝ مركز ܘܠܐ ܦܝܫܐ ܠܡܘܬܐ ܕعريف، عريف الشرطة. ܗܝ ܟܘܣܩ ܠܗ، ܐܘܐ عريف ܩܐ ܐܢܫܐ أحمق، ܩܡ ܫܕܪ ܐܫܬܐ ܫܒܥܐ شرطة ܐܚܪܢܐ. ܫܘܕܪܝ ܬܡܐ ܫܘܩ. ܐܬܐ ܠܗ ܒܗܕܘܕ ܘܒܥܝܘܛ ܠܗ ܟܝܡܐ ܘܠܐ. ܡܐ ܦܠܢ ܓܘܝܗܝ. ܟܡܐ ܚܘܬܘ ܠܗ. ܦܠܢ ܓܘܝܗܝ ܟܡܐ ܐܟܠܗ. ܩܕ ܥܡܪܘܟ ܫܡܫܐ؟ ܐܢܐ ܬܐܪܝܟ 94 ܫܢ̈ܐ ܗܕܟ. ܗܕܟ ܐܢܐ ܓܡܕܢܝ ܢܦܠܗ ܓܘ ܚܕܝ ܚܘܝ. ܫܪ ܐܝܟܐ؟ ܗܪ ܩܡ ܕܟܢܐ ܕܚܢܐ ܪܙܘܩܝ. ܐܠܗܐ ܡܚܣܝ. ܐܢܐ ܒܓܝܠ ܓܡܕܢܝ، ܗܘ ܕܝܢ ܡܚܚ ܟܡ ܠܩܛ ܠܝ. ܐܡ ܗܕܐ ܡܐ ܙܪܡ ܠܝ ܒܗܡܐ. ܡܚܝ ܠܝ ܒܘܟܣ ܠܟܠܒܐ. ܠܡܠܐ ܠܝ. ܠܡܠܐ ܠܝ. ܡܐ. ܐܫܬܐ ܫܒܥܐ شرطة. ܟܡ ܡܝܬܐ ܠܝ ܐܝܟܐ؟ ܩܡ ܕܟܢܐ ܕܡܚܣ ܣܕܩ ܬܘܡܣ. ܒܒܐ، ܗܘ مختار ܝܗܘܐ. ܝܥܢܝ مسؤول المركز. حقيقة ܠܐ ܫܝܩܐ. ܦܩ ܠܗ ܡܪ غيرة. ܐܡ يا جماعة. ܐܠܓܪܘ ܕܟܢܐ ܥܒܪ ܩܘܠ ܕܟܢܐ ܕܣܕܩ. ܝܐ ܡܐ ܡܣܩܝܠܗ ܘܠܐ ܚܝܠܗ، ܘܐܬ ܡܢܕܝ ܕܘ ܓܘܝ، ܐܡܪ ܟܠ ܚܕ ܡܩܝܠܗ ܒܓܢܗ. ܒܠܐ ܐܡܪ ܡܚܝ ܠܗ ܡܡܛܝܠܚ. ܣܕܩ، ܐܠܗܐ ܡܚܣܝ. ܠܐ، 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 ܚܠܩ ܩܝܕ، ܩܝܕ ܬܡܐ، لكن ܒܝܠ ܬܡܐ. ܘܠܐ ܒܩܝܕܐ، ܘܠܐ ܒܪܝ، لكن ܡܐ. ܫܝܢܐ. ܗܪ ܐܚܝ ܒܝ ܡܚܟܐ، ܙܐ ܠܡܝܐ، ܐܬܡܪܘ ܐܠܗܐ ܡܚܣܝ. ܐܡܐ ܗܘ، ܠܐ، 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 ܠܐ ܓܒܪ. ܠܐ ܓܒܪ ܡܣܩܝܠ، ܠܐ ܩܒܠܚ. ܐܝ. إيه. ܗܡ ܠܐ ܝܠܗ ܦܝܕܐ. ܘܐܬܐ ܠܘܟ حميد. حميد ܐܡܪܘ. حميد حكيم. حميد حكيم. ܐܪܡܝܬ. ܐܡܪܝܟܐ ܒܣܩܝܠ ܬܕ ܒܪܟܐ. إيه. ܐܪܙܒܝ ܠܢܝ شرطة، ܐܡܪ ܕܐܟܝ ܡܣܩܬܘ ܠܗ. ܒܐܡܐ أمر. إيه. ܐܡܐ ܐܢܐ مختار ܕܝܝ ܝܘܢ. ما عدا ܕܒܩܪܐ حكومة ܠܝ ܐܢܐ ܡܝܬܢ ܡܢ حكومة. إيه. ܠܐ ܝܠܗ ܒܩܢܐ. ܝܐ ܕܡܣܝܒܝ ܕܐܬܝ، ܡܣܝܒܝ ܕܐܬܝ، ܐܝܡܐ ܐܢܐ ܝܗܒܬܘ ܚܘܕܪܢܝ، 6 شهور شرطة. ܐܝܡܐ ܐܢܐ ܡܐ ܦܝܫܐ، ܢܫܪܐ ܝܘܢ، ܢܫܪܐ ܚܝܪܐ ܠܟ طب، إيه. يا أخواني، ܗܪ ܐܢܝ ܡܣܝܒ ܠܝ ܕܐܬܝ، ܘܠܐ ܬܠܬܐ ܐܪܒܥܐ، ܗܪ ܒܢܝܘܝܘܪܟ ܘܙܠܝ ܝܐ ܬܪܝ ܡܢܝܗܝ ܟܡ ܚܠܩܢ ܠܗ. ܪܘܚ، ܥܒܘܪ ܒܚܢ ܕܪܒܢܐ. ܝܣܘܩ ܐܝܟܐ ܬܒܝܓܝܙܘ. مدرسة عيسى. إيه. ܐܢܐ ܡܐ ܒܪܐ ܠܗ، ܫܡܥ ܠܝ ܩܠܐ ܒܫܘܩܐ. ܩܡ ܕܟܢ ܕܝ ܣܦܘܠܐ. ܐܠܘ ܠܚܕ شرطي، ܘܠܐ ܡܚܪܫܐ ܒܓܘ ܐܢܝ، ܐܡܝ. إيه. ܬܒܐ. ܘܠܐ ܓܠܝܛܐ ܬܒܐ. ܓܘܒ ܠܗ ܐܣܚܩ ܘܠܐ ܩܝܡܐ ܬܡܐ، ܟܡ ܡܚܟܢܘܟ ܝܠܗ. إيه. ܐܣܚܩ ܒܪ ܕܐܚܘܢܝ ܗܘܠ ܩܝܡܐ ܬܡܐ. ܥܒܪ ܓܠܝܛ ܠܬܒܐ، ܐܝ ܡܚܐ ܠܗ ܒܚܕ ܙܟܐ، ܟܡ ܚܘܠܩ ܠܗ. ܟܡ ܚܘܠܩ ܠܗ. ܐܢܐ ܗܘܢ ܩܝܡܐ ܠܓܪ ܦܪܘܓ، ܐܢܝ ܠܐ ܦܝܫܐ ܒܕܐܬܐ ܒܛܝ. ܘܠܐ ܟܝܕܥܝ ܡܐ ܒܪܐ ܠܗ ܡܢܝ. ܒܪܐ ܠܗ ܩܪܬܐ. إيه، ܐܠܓܐ، إيه، ܬܚܠ ܠܓܡ. ܗܝ ܟܠܗ قضية ܘܝܕܥ ܠܢ ܪܫ ܨܠܝܒܐ، ܪܫ ܗܝܡܢܘܬܐ. ܫܘܕܪ ܠܗ ܦܛܪܣ ܕܝܪܐ، ܩܫ ܝܘܣܦ ܕܕܝܫ، ܚܕ ܐܢܫܐ ܡܪܓܝܪܐ، ܘܡܚܬ ܠܗ ܠܡܘܨܠ. ܡܚܬ ܠܗ ܠܡܘܨܠ ܠܐ ܝܠܗ ܦܛܪܚܢܐ، ܩܡ ܠܗ ܡܛܪܚܢܐ ܟܬܫܘ ܐܘ ܩܡܝܐ. ܘܡܛܪܢ، ܠܐ، ܨܓܝܪ. إيه. ܩܡ ܠܗ ܙܠܗ متصرفية. إيه. يعني، ܬܘܠܗ ܡܚܟܐ ܠܗ متصرف. ܐܡܝܪܗ حكومة ܟܕ ܟܐ ܐܙܠ ܕܘܟܬܐ، ܟܐ ܐܙܠ ܕܡܬܥܕܐ الأهالي، ܝܢ ܕܡܚܡܝܐ ܠܗ، ܝܢ ܕܥܝܢܐ ܠܗ. ܠܐ ܕܡܬܥܕܝܐ ܠܗ. ܡܐ ܕܥܘܝ ܠܗ، ܐܡܝܪܗ ܗܕܟ، ܗܕܟ خبر. ܡܝܡ ܗܪ ثاني ܝܘܡܐ، ܣܩ ܠܗ حاكم، ܣܩ ܠܗ محامي، ܘܣܩ ܠܗ إنه محكمة ܗܪ ܒܪܐ ܠܗ ܒܓܘ مركز ܕܒܩܘܫ. ܐܢܝ شرطة، ܐܢ ܬܪܝ ܕܗܘܝ مسبب، ܐܢܝ ܬܪܝ فصيلي. ܘܐܢܝ ܚܕ، ܐܢ ܐܪܒܥܐ ܚܡܫܐ ܐܚܪܢܐ، ܟܠ ܚܕ ܟܡ ܚܠܩ ܠܗ ܒܚܒܪܐ. ܐܠܓܐ ܒܗܘ ܩܕ ܬܠܬܐ ܬܠܬܐ شرطة، ܩܫܢܝܐ ܙܝܠ ܠܘܟ، إيه. إيه. ܡܝܡ ܒܬܪ. إيه، إيه. ܗܪ ܒܬܪ ܚܕܟܡܐ ܝܘܡܬ̈ܐ ܐܬܐ ܠܗ شرطة ܚܕܬܐ ܘܦܘܬ ܠܗ بسلامة. ܐܚܢܝ ܚܠܨ ܠܢ ܡܢ ܕܐܗܐ. ܙܕܝܚܘ كبيرة. إيه، صح. إيه، ܒܚܩܘܬܐ. إيه. ܟܠܘ ܒܥܨܠܝܒܐ، ܗܘ ܝܘܡܐ ܓܘ ܡܫܡܚ، ܫܘ محكمة بريطانيا. ܗܐ ممرضة ܘܠܐ ܒܚܕܡܐ ܓܘ مستشفى. مريضة ܙܠܗ ܫܟܝܠܐ ܠܗ. ܐܡܝܪܗ ܨܠܝܒܐ ܕܝܝ ܟܡ ܡܓܝܬ ܠܝ. أوه، ܫܬܝܐ؟ ܓܘ بريطانيا، ܗܐ ܡܫܡܥܢܘܬܐ، ܙܠܗ ܫܟܝܠܐ، ܐܡܝܪܗ ܐܝ ܨܠܝܒܐ ܠܐ ܙܠܗ ܫܠ. ܡܐ ܚܫܒܬܘܢ؟ ܡܝ ܗܘܐ قرار ܕحاكم؟ بس، شكرا. حاكم ܩܪܐ ܠܗ أنه ܨܠܝܒܐ ܕܠܐ ܠܒܫܝ ܠܗ. ܗܝ ܒܟܬܐ ܡܫܝܕܢܐ، ممرضة ܡܫܝܕܢܐ. ܐܡܝܪܗ ܐܚܬܘܢ ܠܐ ܦܗܡ ܠܢ ܐܠܘܟ ܐܝܬ حكومة، ܝܘܬܘܢ ضدنا ܐܚܢܝ ܟܣܘܪ̈ܝܐ ܝܘܚ ضد ܕܐܢܝ ܐܚܪܢܐ ܝܘܬܘܢ. ضد ܕܝܟ ܡܐ ܐܢܐ شعار ܕܝܝ ܗܝ ܨܠܝܒܐ. ܕܝܟ ܫܒܩ ܫܚܨ. حاكم، ܫܒܩ ܫܚܨ. ܗܝ ܒܣ ܝܠܘܟ ܨܠܝܒܐ. ܕܐܗܐ، ܡܢܝ ܡܢܘܟܘܢ ܕܚܕܐ ܡܚܟܝܬܐ ܚܠܝܬܐ، ܫܡܥܚ ܠܗ، ܡܣܓܠ ܠܗ ܐܚܘܢܐ ܢܓܝܒ ܘܠܐ ܡܣܓܘܠ ܠܗ. ܡܢܘܟܘܢ ܚܕܐ ذكريات ܕܐܠܩܘܫ زمان، ܫܡܥܚ ܠܗ ܡܚܢܝ. لا، لا. ܗܕܝ ذكريات ܚܠܝܬܐ، ܗܕܝ ܡܣܓܠܬܐ. ܫܡܫܐ. ܒܠܘ، ܒܒܟܝ ܒܠܘ. إيه. ܒܝ ܒܠܘ. إيه. ܐܝܬ ܗܠܐ ܐܢܫ̈ܐ ܕܒܝ؟ لا، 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 لا. ܒܒܟܝ ܒܠܘ حقيقة، يعني، ܒܙܒܢܐ ܕܦܬܠܐ ܘܠܐ ܥܒܝܕܐ ܦܠܝܚܐ، ܦܠܝܚܐ. ܘܠܐ ܦܠܝܚܐ. ܟܕ ܩܛܠ ܠܗ ܐܘܐ ܒܓܘ ܙܝܕܟܢܝܐ ܕܒܝܬ ܝܠܕܝܪܢ ܕܪܒܢ ܗܘܪܡܙ، ܒܢܗܒܐ ܘܒܩܛܠܐ ܘܒܢܘܠܐ. ܟܠ ܩܛܠܝ ܠܗ. ܐܢܝ ܟܠ ܩܛܠܝ ܠܗ. ܐܢܝ ܒܒܟܝ ܒܠܘ. ܝܐ. ܘܡܢܕܝ ܐܚܪܢܐ، ܡܢܕܝ ܐܚܪܢܐ، ܟܬܐ ܠܗ ܚܕ ܡܢܝ ܐޣܘ̈ܬܐ، 30 40 ܙܠܡܐ ܡܢܗ. ܚܠܬܐ، ܚܠܬܐ. ܚܠܬܐ ܙܝܕܟܝ. ܚܠܬܐ. ܐܬܐ ܠܗ، ܘܠܐ ܒܙܒܢܐ ܒܣܘܩ ܘܦܪܠܟ ܝܥܢܝ. ܟܐ ܐܡܪ ܕܟܢܐ ܡܡܘ ܚܩܝ ܒܝܢܐ. ܟܐ ܡܡ ܚܩ ܕܢ، ܚܩܝ ܢܝܢܐ. ܫܘ جماعة ܟܐ ܐܡܪܝ ܡܢܝܗܝ، ܥܪܘ ܡܢܝܗܝ. ܙܝܠܘܟ، ܐܝܢܐ محل ܒܣܝܢܐ ܗܘܐ. ܟܐ ܐܬܝ ܫܩܠܝ ܡܝ ܡܢܗ، ܡܓܘܡܠܐ، ܚܘܬܬܐ ܕܬܪܥܐ. ܩܘܠܬܐ ܠܡܚܪܘܫܐ، ܟܡ ܕܐ ܐܠܝܗܝ. ܐܡܪ ܐܘ ܓܢܟܝ ܒܓܪܪ. ܡܕܒܝܢ ܒܘܚܘ. ܪܘܝ ܒܟܬܐ ܟܒܢܐ. ܟܡ ܐܪܐ ܠܗ. ܟܡ ܡܬܒܝ ܠܗ. ܐܓܐ ܟܠܬܝ ܗܘܐ. ܘܠܬܝ ܗܘܐ ܒܕܟܢܐ. ܘܠܡ ܚܘܣ ܓܘ ܬܡ ܘܐܡܗ. وجماعة. ܚܘܣ ܥܡ ܡܨܪܝܐ ܘܐܢܝ. ܐܕܓܐ ܟܡܝ ܕܟܢܐ ܕܥܡ ܡܨܪܝܐ، ܐܢܝ ܟܡܝ أستاذ ܩܫܝܫܐ، ܐܕܓܐ، ܐܝ، ܕܟܢܐ ܙܐ ܡܕܘ ܗܘܐ، ܩܨܬ ܠܐ ܝܠܗ ܐܟܐ. جماعة ܣܩܠܗ، ܒܫܡܥ ܠܗ ܬܒܟܝ. ܐܡ ܗܘܐ ܡܚܟܘܝ. ܒܓܝܦܐ ܘܒܙܢܛܘܪ. ܩܐܝ؟ ܩܐܝ ܐܚܢܝ ܩܡܢ ܝܚܡܬ ܗܘܐ. ܗܝ ܠܐ ܡܢ ܒܪܬ ܚܬܘܟ ܘܠܐ ܪܝܬ ܗܝ ܘܠܐ ܪܝܚ. ܗܝ ܐܓܐ. ܚܠܬܐ ܐܓܐ ܡܐ ܝܫ ܒܝܓܠ. ܠܐ؟ ܒܪܬ ܚܬܝ. ܒܪܬ ܚܬܝ ܐܡܪܗ. ܩܪܝ ܠܝܠܗ. ܐܘ ܣܝܦܐ ܣܝܦܐ، ܐܘ ܚܢܓܪ ܚܢܓܪ، ܐܘ ܕܠܢ. ܚܘܬ ܠܒܨܚ وجماعة. ܐܪܬܝ ܠܘܠܬܝ ܒܕܟܢܐ. ܐܪܓܠ ܚܢܓܪ. ܐܡܪ ܗܝ ܡܕܝܢܝܬܐ ܘܐܢܐ ܘܬܠܬܐ ܓܘ ܕܟܢܐ. ܐܘ ܡܚܠܩܝ ܓܚ ܒܕܐ. ܓܘ ܬܡܒܘ. ܐܡܪ ܪܒܐ ܙܘ. ܪܒܐ ܙܘ ܒܪܒܐ. ܐܡܪ ܫܩܘ ܙܠܡܐ ܡܚܠܘܩ. ܗܡ ܚܕ ܡܢܘܟ ܠܐ ܟܦܫ ܒܚܝ. ܘܠܐ ܡܐ ܒܢ ܚܝܠ ܠܓܢܗ. ܘܒܘܬܢܐ ܣܩܠܗ ܐܝܟܐ، ܒܝܪܐ ܬܩܫܐ ܦܘܠ ܒܚܠܘܠ. ܪܒܝ ܡܐ ܒܪܝ ܠܝ، ܡܐ. ܐܡ ܐܝ ܚܕ ܐܩܠ ܙܠܡܐ ܡܡܗ، ܙܒܛ ܠܗ، ܙܒܛ ܠܒܟܬܐ ܘܠܐ ܟܐ ܒܟܐ ܒܫܩܠ ܘܠܐ. ܐܢܝ ܒܚܕ ܒܝܘܕ ܟܝܬ ܟܠ ܬܢܝ ܝܢܐ. ܣܓܡܢܝ ܝܢܐ. ܟܠ ܣܣܬܚ، ܐܡܪ ܛܠܥ ܝܘ ܒܨܪܝ. ܘܐܢܝ ܒܨܪܝ. ܐܨܠܐ 12 ܙܠܡܐ. ܒܨܪܝ ܗܘ ܕܝ ܕܚܕܡܬ، ܒܝܢ ܕܘܝܐ ܘܦܬܠܗ ܝܪܘ ܒܪܐ ܘܐܘܠ، ܘܠܐ ܒܚܘܚܘܝ جماعة ܠܠܝ. ܕܝ ܚܒܪ ܐܝܟܐ ܒܪܩܘܬܘ، ܡܐ ܦܝܫܘ ܛܘܛܝܪܝ. ܡܝܡܢ ܙܒܝܪܐ ܡܚܝܠܐ ܚܕܐ ܓܘ ܩܫܐ، ܒܝ ܓܒ ܚܟܡܬܐ ܗܘܐ، ܟܡ ܚܪܒܝ ܠܗ. ܐܕܓܐ ܠܐ ܐܝܬ ܟܘܡܐ، ܟܘܡܐ ܕܗܘ وقت. ܐܝ، ܗܡ ܫܡܝ ܚܟܘܡܐ ܗܘܐ. ܐܡ ܪܒܝ ܡܐܟܠ ܩܛܠܐ، ܝܐ ܡܩܪܝܬܐ، ܩܪܐ ܟܡ ܕܩܒܝܠܐ، ܓܒܝ. ܡܝܡܢ ܗܪ ܬܘܠܐ، ܗܪ ܬܘܠܐ ܐܝܟ ܐܪܒܥܐ ܐܓܐ. ܟܡ ܚܘܠܩ ܠܐܓܐ. ܐܕܓܐ ܐܢܝ ܟܕ ܚܙܐ ܠܗ ܐܓܐ ܢܦܝܠܐ. ܓܢܕܘܪ ܡܘܪܐ ܐܘܠܐ. ܐܢܝ ܗܪ ܩܕܡܝܐ ܠܐ ܦܝܫܬܐ ܒܚܪܝܐ. ܒܪܩ. ܗܪ ܗܘ ܩܪܬ ܛܦܝܠܐ ܫܩܠ ܠܗ ܠܫܚ. ܘܟܠ ܡܢܕܝ ܕܝܚ، ܣܘܣܬܚ ܒܣܚ ܟܠܗ ܦܝܫܠܗ. ܦܝܫܠܗ ܬܩܫܐ. ܐܘܐ، ܫܡܫܐ، ܐܢܝ ܬܪܘܝ ܘܠܐ ܒܓܕܕ. ܚܠܬܐ ܐܓܐ ܫܟܠ ܝܠܗ. ܒܣ ܗܝ ܚܪܬܐ ܩܫܐ، ܒܬ ܥܡܐ ܟܘܡܐ ܒܗܪܐ، ܚܢܐ ܒܗܪܐ. ܐܝ. ܐܕܝ ܗܘܐ ܩܫܐ ܘܪܡܣ، ܩܫܐ ܘܪܡܣ ܒܪܚܘ. ܒܓܘܕܐ. ܒܓܘܕܐ. ܐܝ. ܐܝ، ܐܢܝ ܒܐܘܕܘ ܝܠܗ ܗܘܐ. ܐܝ، ܒܐܘܕܘ. ܒܐܘܕܘ. ܐܕܝ ܒܪܐ ܠܗ ܬܥܬ ܐܘ ܡܢ ܝܗܘܐ ܒܐܬܝܐ، ܒܫܡܥ ܓܘܠܢ ܝܗܘܐ. ܓܘܠܢ ܡܐܝܟܐ ܝܗܘܐ؟ ܐܬܝܐ ܡܢ ܬܘܪܟܝܐ. ܒܠܐ. ܕܝܪ ܫܩܠ ܚܘܐ ܡܢܟܘܢ. ܠܐ ܟܡ ܝܗܒܝ ܠܗ، ܠܐ ܡܚܟܘܬܢ. ܠܐ، ܐܝܐ ܕܚܘܐ غير ܝܠܗ، ܐܝܐ ܕܚܘܐ. ܐܝܐ ܕܚܘܐ ܠܐ ܝܠܗ ܚܕܐ، ܫܒܥܐ ܝܠܗ ܕܚܘܐ. ܐܝܐ ܕܚܘܐ غير ܝܠܗ، ܐܝ. ܒܠܩܘܫ، ܝܐ. ܐܟܪ̈ܕ ܫܩܝܠܐ، ܚܕܐ ܡܢܝܗܝ، ܓܝܓܐ ܒܬ ܩܛܝܠܐ ܡܢܝܗܝ، ܘܩܛܠ ܠܗ ܣܥܪ ܚܘܫ، ܐܢܝ ܐܘܪܡܢ. ܝܐ. ܫܒܥܐ حالات اعتداء. ܐܝܐ غير ܗܘܐ، ܝܐ. ܐܟܪ̈ܕ. ܝܐ. ܗܕܝ ܓܘܠܢ ܠܐ ܩܒܠ ܠܗ، ܕܝܪܗ ܠܩܫܐ ܘܪܡܣ ܐܘܕܘ. ܩܒܠ ܠܗ ܒܬܪܝܗܝ، ܫܩܠ ܠܗ ܚܕ 15 ܙܪܙܪܢ. ܡܢ ܝܗܘܐ مرافق ܕܝܗ؟ ܚܢܐ ܒܗܪܐ، ܒܒܐ ܕܥܡܐ ܟܘܡܐ. ܐܝ، ܐܝ. ܥܡܐ ܟܘܡܐ ܡܢ ܝܠܗ؟ ܒܒܐ ܕܢܥܝܡ، ܚܣܝ ܕܥܒܕ. ܥܒܕ ܘܢܥܝܡ. ܥܒܕ ܘܢܥܝܡ. ܐܡܝܪܗ ܠܐ ܡܚܟܘܬܢ ܥܡܝܗܝ، ܐܢܝ ܙܝܠ ܠܗ، ܦܠܛ ܠܗ. ܐܝܬܢ، ܠܘܒܪ ܒܝܢ ܕܘܝܐ، ܡܬܐ ܕܬܪܝ ܕܟܢ ܐܝܬܢ. ܕܟܢ ܙܪܬܐ ܘܕܟܢ ܪܒܐ. ܠܐ، ܕܟܢ ܘܕܟܢ. ܠܐ ܥܠܝܬܐ. ܐܪܕܢ ܝܠܗ ܥܠܝܬܐ. ܠܐ، ܕܟܢ ܒܣ ܕܟܢ ܝܠܗ ܪܒܬܐ ܩܕܡܝܬܐ. ܐܝܬܢ ܚܪܐ ܐܘܠܐ كبيرة ܥܡܘܟ ܝܠܗ. ܐܢܝ ܒܗܪܝ ܝܠܗ. ܟܕ ܩܡ ܠܗ، ܟܘ ܒܗܪ ܟܐ ܕܚܠܐ ܟܘ ܣܝܩܐ ܘܕܓܠ ܟܘ ܣܝܩܐ. ܙܠܡܐ ܟܚܝܠܐ ܡܢ ܕܐܢ ܒܪܐ ܡܘ ܒܪܐ، ܓܘܠܢ ܘܐܠܩܘܫܢܝܐ. ܩܫܐ ܐܘܪܟܘܐ، ܩܫܐ ܐܘܪܡܣ ܐܘܪܟܘܐ ܣܘܣܬܐ. ܡܚܝܠܗ ܚܕܐ ܦܝܫܐ ܓܘ ܟܘܐ ܚܦܬ ܠܗ ܡܕܪܫܐ. ܐܡܪܚ ܟܡ ܩܛܠ ܗܘܐ ܠܗ ܟܠܒܐ ܒܪ ܟܠܒܐ. ܚܢܐ ܒܗܪܐ ܐܝܬ ܗܘܐ ܣܝܕܪܐ. ܐܡܝܪܗ ܪܒܝ ܡܚܢ ܩܛܠܢܗ، ܐܡܝܪܗ ܫܘܬ ܟܠܝܐ. ܗܘ ܒܢܝ ܗܘܐ ܠܗ ܓܢܗ ܚܢܐ ܒܗܪܐ ܒܝܢܬ ܕܚܠܐ. ܗܘ ܟܠ ܢܩܠܐ ܟܐ ܣܩ ܡܘܩܡ ܠܗ ܓܢܗ ܗܝ ܗܕܟ ܘܟܐ. ܚܢܐ ܒܗܪܐ ܗܘ ܒܪܚܫܐ ܒܝܢܬ ܕܚܠܐ. ܕܝܚ ܢܘܡܪܐ ܨܝܕ غزالة ܠܐ ܟܡܥܠܝ ܠܗ ܓܢܗ، ܘغزالة ܟܡܨܘܐ ܠܗ ܓܢܗ، بالضبط نفس الموقف. فܗܘ ܟܡ ܕܐܠ ܠܗ، ܟܕ ܟܡ ܕܐܠ ܠܗ، ܗܘ ܩܡ ܠܗ ܟܡ ܢܦܨ ܠܗ ܒܨܕܪܗ، ܟܡ ܩܛܠ. ܦܝܫ ܠܗ ܬܡܐ 40 ܡܬܐ، ܘܙܠܡܐ ܥܪܩ ܠܗ، ܘܩܒܠ ܠܗ ܠܐܘܐ، ܕܝܪܗ ܡܘܪܓܐ ܠܗ ܡܠܩܘܫܢܝܐ، ܘܒܚܓܝ ܡܠܘ، ܒܫܝܚ ܢܘܪܝ، ܕܝܪܗ، ܩܒܠ ܠܗ ܦܠܓܐ، ܘܫܩܠ ܠܗ ܦܪܡܝ. ܝܐ. ܐܠܩܘܫ كبيرة ܝܠܗ ܘܣܬܐ ܓܘܪܘܬܐ. ܐܝ ܒܝܬܘ ܚܠܐ، ܟܕ ܩܛܠ ܠܗ ܥܡܐ ܝܘܣܦ، ܗܡ ܒܚܠܘܕܘ. ܐܝ، ܐܝ. ܐܕܝ ܓܗܐ ܐܚܪܬܐ، ܗܡ ܝܗܘܐ ܒܫܡܗ ܡܫܪܟܐ ܓܘܗ. ܗܡ ܒܗܪܐ، ܗܡ ܒܗܪܐ. ܫܬ ܡܝܪܝ ܟܘܪ ܒܬܪ ܟܕ ܦܝܠܝ ܠܐܠܩܘܫ ܬܒܥ ܠܐܠܩܘܫ، ܐܢܐ ܬܝܟܣܝܬܐ ܕܥܡܐ ܣܕܪ، ܝܠܗ ܚܛܪܝ ܗܘ، ܐܕܝ ܡܝܪܗ ܩܨܝܕܬܐ ܒܩܠܐ. ܘܐܕܝ مثبتة ܝܠܗ تاريخيا ܓܘ ܥܕܬܐ ܘܕܝܪܐ. ܐܬ ܕܐܡܪܚ ܗܘ ܣܝܦܐ، ܐܡܪܝ ܗܘܐ ܣܝܦܐ. ܣܝܦܐ ܕܐܠܩܘܫ ܫܬܐ ܒ903. 40 ܡܟܘܪ ܐܠܩܘܫ. ܡܝܪܝ ܟܘܪ، ܡܝܪܝ ܟܘܪ ܠܐ ܐܬܐ ܠܗ ܠܣܘܪܝ. ܡܝܪܝ ܟܘܪ، ܩܨܬ ܡܝܪܝ ܟܘܪ. ܒܘܢ ܟܬܝܒܐ، ܒܘܢ ܟܬܝܒܐ ܐܢܐ، ܒܣ ܩܨܬ ܘܢ ܡܠܦܬܐ ܩܫܐ ܝܘܣܦ ܥܒܝܐ. ܕܝܗ ܝܠܗ. ܒܣ ܐܢܐ ܘܢ ܟܬܝܒܐ. ܘܢ ܟܬܝܒܐ. ܗܘ ܓܘ ܐܠܡܢ ܐܝܬ ܗܘܐ ܐܓܐ. ܐܝܬ ܗܘܐ ܐܓܐ، ܐܝܬ ܐܓܐ ܕܪܩܘܒܠ ܕܘܠܝ ܕܥܡܝܕܝܐ ܗܘܝܐ. ܘܠܝ ܕܥܡܝܕܝܐ، ܩܬܘܠܘ ܬܐ ܫܝܚܢ، ܡܝܪܗ ܟܒܢ ܐܓܐ ܦܐܫ ܩܛܠܬ. ܩܛܠܬ. بالفعل، ܩܡ ܠܗ، ܟܡ ܥܙܡ ܠܗ ܬܐ ܐܓܐ، ܘܐܓܐ ܦܝܫ ܠܗ ܩܛܝܠܐ ܒܡܝܪܐ. ܐܝ ܐܓܐ ܕܪܘܢܕܘܙ، ܟܠ ܕܫܡܥ ܠܗ ܡܫܝܕܢ ܠܗ. ܣܒܒ ܐܓܐ ܕܪܘܢܕܘܙ ܝܠܗ. ܢܫܘܬܐ ܝܠܗ. ܚܣ ܠܗ ܕܣܢܝ. ܚܣ ܠܗ ܕܣܢܝ. ܢܦܠ ܠܗ ܒܓܘܝܗܝ. ܕܣܢܝ ܡܗܘܓܝܪܐ، ܥܪܩ ܠܗ. ܒܣ ܡܒܪܐ ܝܠܗ، ܗܘ ܐܬܐ ܠܗ ܡܘܬܒ ܠܗ ܐܝܟܐ، ܐܬܐ ܠܗ ܒܝܒܢ. ܒܣ ܗܘ ܚܕ ܡܠܐ ܝܚܝܐ، ܐܠܩܘܫܢܝܐ ܡܚܝܐ ܒܓܘ ܫܘܩ. ܚܣ ܠܗ ܡܝܪܝ ܟܘܪ، ܡܝܪܝ ܡܝܬ ܒܥܒܕܐ. ܒܩܛܠܐ ܒܣ ܡܠܬܐ. ܚܕܟܡܐ ܐܢܫ̈ܐ ܕܘܢ. ܐܡ ܚܙܝ ܐܝ ܡܬܐ، ܐܢܫ̈ܐ كفار. ܐܡ ܟܢܚܪܝ ܠܗ ܣܝܬ ܘܟܫܬܝ ܕܡܗ. ܘܐܡ ܗܡ ܫܩܠ ܒܢܬ̈ܐ ܚܠܘܝܐ ܓܢܕܝܬ̈ܐ. ܘܗܡ ܫܩܠ ܕܝܘ ܣܝܡܐ. زناجين. ܐܝ ܝܠܗ، ܠܝܬ ܒܠܐ ܕܐܬ ܡܢܕܝ. ܠܐ ܝܠܗ ܡܬܘܚܡ ܠܗ ܒܐܬ ܡܢܕܝ. ܒܣ ܡܝ ܝܠܗ، ܥܒܕ ܠܗ ܓܝܘܐ ܠܓܘܗ. ܥܒܕ ܠܗ ܓܝܘܐ ܠܓܘܗ. ܘܫܘܩ ܒܠܐ الحق، ܟܕ ܡܝܪܗ ܟܢܚܪܝ ܠܗ ܣܝܬ ܘܟܫܬܝ ܕܡܗ. ܐܝ. ܒܣ ܠܐ ܝܠܗ ܟܝܡܐ ܐܢܐ ܡܬܐ ܡܐ ܥܒܕܢ ܓܗ. ܠܐ ܝܠܗ ܩܪܝܫܐ ܕܡܚܙܢ. ܡܐ ܥܒܕ. ܘܠܐ ܟܠܗ قصر ܝܠܗ. ܘܟܠܗ لابد ܐܝܬ سلاح. ܒܣ ܡܐ ܗܪ ܬܘܠܝܬܐ ܘܠܐ ܒܘܩܪܛܐ ܒܠܒܗ. ܩܡ ܠܗ ܦܠܝܐ ܠعسكر ܕܝܗ. ܚܕܟܡܐ ܐܬܐ ܠܗ ܡܐܝܟܐ؟ ܒܬܪ ܓܘܦܢ ܡܝܐ. ܪܝܫܐ. ܘܚܕܟܡܐ ܐܬܐ ܠܗ ܡܚܘܡܬܐ. ܡܒܪܐ ܝܠܗ. ܪܫ ܡܬܐ ܥܘܕܝܫܢܐ. ܥܘܕܝܫܢܐ فقير. ܒܒܝ ܠܐ ܪܩܘܬܘ. ܠܐ، ܠܐ ܦܝܕ ܠܗ. ܩܐܝ ܠܐ ܦܝܕ ܠܗ. ܘܠܐ ܡܬܐ ܢܦܠܬܐ ܒܚܕܕܐ. ܐܢܝ ܟܠܕܢ ܘܐܢܝ ܟܐܡܪܝ ܐܬܘܪܝܐ. ܐܢܝ كاثوليك ܘܐܬܝ ܠܟܠܡܐ. ܒܪܝܐ ܚܕ انشقاق ܘܦܛܪܬ ܒܓܢܗ ܘܠܒܘܪ ܒܘ أثناء. ܠܐ ܢܦܩ ܠܗ. ܠܐ ܢܦܩ ܠܗ. ܗܘ ܢܦܝܩ ܐܬܐ ܠܗ ܡܘܬܒܐ ܠܗ ܟܕܪ ܕܝܗ ܐܝܟܐ، ܥܒܝܪ ܠܗ ܠܩܘܫܘܐ، ܥܒܝܪ ܩܐܝ ܥܒܝܪ، ܚܙܐ ܠܗ عوائل ܛܥܝܢܐ ܝܠܗ ܘܒܥܪܩܐ ܒܢܝ ܛܦܝ. ܡܝܪܗ ܢܘܚܬܘ ܠܝܬ قابلية. ܡܘܬܒܐ ܠܗ ܟܕܪ ܕܝܗ ܓܘ ܐܢܐ ܪܫ ܝܥܢܝ ܒܘ أثناء، ܐܢ ܦܛܪܬ ܐܘ ܚܕܟܡܐ معقولة. ܣܝܩ ܒܪܒܘ ܓܘܗ. ܒܫܝܢܐ ܐܬܐ ܠܘܟ. ܡܟܒܬ، ܡܝܬ ܣܢܝܩܐ، ܐܚܢܝ شعب ܕܝܘܟ، ܐܚܢܝ بخدمة ܕܝܘܟ. ܠܝܬ ܫܘܡ ܡܢܕܝ ܡܕܪܩܘܫ. ܐܡܐ ܕܐܡܐ ܣܘܪܝܐ ܡܘܚܟܐ ܠܗ؟ ܡܘܚܟܐ ܠܗ ܐܡܐ ܕܒܛܢܝܐ. ܡܘܚܟܐ ܠܗ ܐܡܐ ܕܐܣܩܘܦܐ. ܡܘܚܟܐ ܠܗ ܐܡܐ ܦܘܬ ܠܗ ܬܠܟܝܦܐ. ܬܠܟܝܦܐ 12000 ܐܢܫ̈ܐ ܓܘܗ. ܠܐ ܐܬܐ ܠܗ ܕܡܐ ܦܘܩܢ ܕܚܕ ܐܢܫܐ. ܠܐ ܚܠܗ ܓܘ، ܠܐ ܚܠܗ. ܐܬܐ ܗܘܐ ܠܗ مطران يوسف عودو، ܒܗܘ وقت مطران ܓܘ عميدية. ܐܡܐ طبعا ܫܡܥ ܠܗ ܒܣ إنه ܐܬܐ ܠܗ ܕܚܙܐ ܡܐ ܐܝܬ ܡܐ ܠܐ. ܟܡ ܐܪܐ ܠܗ ܗܘ ܕܚܙܐ ܠܗ ܒܚܢ. ܟܝܬ ܒܪܢܫܐ ܗܘܐ. ܒܪܝܬܐ ܐܢ ܠܗ. ܬܩܕܡ ܪܦܐ ܠܗ. ܪܦܐ ܠܗ. ܪܦܐ ܠܗ. ܝܥܢܝ، ܒܣ ܡܝ ܠܗ ܦܠܛ ܠܗ ܡܝܕܗ. ܘܕܦܠܛ ܠܗ، ܗܪ ܒܢܝ ܐܢܐ ܓܘ ܦܦܐ ܫܘܠܝ ܡܐ ܫܘܠܝ ܬܡܐ ܗܘ ܛܘܦܣܐ ܐܪܒܥܐ ܚܢܐ ܟܡ ܐܪܐ ܠܗ ܓܚܐ. ܟܘܕ ܟܡ ܐܪܐ ܠܗ ܟܘܕ ܕܝܪܐ، ܡܘܦܩ ܠܗ فرمان. فرمان ܕܝܠܗ ܗܘܝܠܗ طالع الوالي عميدية. ܥܙܒܢܝ، ܐܚܢܝ شعب ܕܝܘܟܘܢ ܝܠܗ. ܩܐܝܬܘܢ ܒܬܥܕܘܝܢ. ܐܝ، ܗܝ ܚܝܪܐ ܕܩ. ܐܝ، تمام. ܐܡ ܕܘ ܕܠܠܐ. ܕܘ ܕܠܠܐ. ܟܠ ܡܢܕܝ ܕܝܠܗ ܫܩܝܠܐ ܕܪ ܡܪܘܬܐ. ܫܩܝܠ ܒܢܬ̈ܐ. ܫܩܝܠ ܡܢܕܝ. ܫܩܝܠ مال. لكن ما. ܘܠܐ ܬܝ ܓܕܐ ܕܐ ܕܡܐ ܦܘܩܢ ܐܢܫ̈ܐ. يلا. بالفعل. ܟܠ ܡܢܕܝ ܟܡ ܕܝܪܝ ܠܗ. ܡܘܛܢ ܢܩܐ. ܐܕܝ ܡܠܟ ܡܛܦܐ ܠܗ ܓܗܐ ܐܚܪܬܐ. ܡܠܟ ܝܚܝܐ. ܐܡܝܪܗ ܡܐ ܡܝܢܐ ܐܡܝܪܐ ܘܡܐ ܢܘ ܐܢܓܐ. ܐܝ ܥܡ ܕܡܝܪܝ ܟܘܪ. ܐܢܐ ܒܕܥܪܢ. ܐܢܐ ܒܕܥܪܢ. ܩܡ ܠܗ ܕܝܪ. ܩܡ ܠܗ ܕܝܪ، ܬܡܐ ܓܒܪܐ ܠܗ. ܬܡܐ ܒܪܐ ܠܗ ܩܛܡܐ ܗܐ، ولكن حتى ܦܛܪܟ ܒܓܢܗ ܟܡ ܡܦܩܝ ܠܗ ܟܠܗ ܟܡ ܕܝܓܝ ܠܗ، ܠܫܚ ܟܠܗ ܟܡ ܕܝܓܝ ܠܗ. ܠܐ فرمان، ܠܐ ܡܝܪܐ ܝܗܘܐ فرمان. ܠܐ ܡܝܪܐ فرمان، عفو يعني، عفو، هاي عفو. ܠܐ. ܐܝ ܒܐ. ܐܝ. ܐܝ، ܗܕܟ ܝܠܗ. ܒܠܐ. ܐܢܐ ܗܘ ܟܡ ܐܡܪ ܠܗ اختصار. ܐܢܐ ܐܬܐ ܠܝ ܡܪܐ ܕܝܪ ܥܠܝܐ، ܐܢܝ ܒܝܫ ܩܢܘܐ ܝܗܘܐ. ܠܐ ܟܘܫ ܥܛܝܐ ܝܗܘܐ. ܩܕ ܡܛܐ ܠܗ ܡܛܪܢ ܝܘܣܦ ܥܒܕܘ ܬܡܐ ܝܗܘܐ. ܩܕ ܡܛܐ ܠܗ ܐܢܝ ܐܫܬܐ ܝܗܘܐ، ܝܠܕܘܦ ܘܐܢܝ ܚܕ ܚܡܫܐ ܝܗܘܐ ܒܢܝ̈ ܡܛܪܢ. ܡܛܐ ܠܗ ܬܡܐ، ܐܡܝܪܗ ܦܠܚ ܝܐܒܐ ܐܚܢܝ من قبل حكومة ܘܐܢܫ̈ܐ ܕحكومة ܝܘܚ، ܘܡܦܩ ܠܗ فرمان، ܐܝ ܟܘܫ ܥܛܝܐ ܐܡܝܪܗ ܒܟܠܘ ܣܝܦܐ. ܦܪܕܚ، ܐܢܝ ܒܟܝܐ ܝܗܘܐ، ܐܢܝ ܙܠܡܐ ܩܛܝܠܐ، ܒܣ ܒܝܫ ܗܘܐ ܠܗ ܡܛܪܢ ܥܒܕܘ. بعدين ܟܡ ܐܬܐ ܠܗ ܝܠܕܘܦ ܬܪܝ ܚܕ ܝܘܡܬ̈ܐ ܕܡܛܐ ܠܗ ܘܡܝܬ ܗܘܐ ܠܗ. ܒܟܝܐ ܣܝܦܐ ܠܐ ܩܛܝܠܐ. بعدين ܐܬܐ ܠܗ ܪܘܡܐ، ܐܡܝܪܗ ܬܐ ܐܝ، ܐܡܝܪܗ ܟܘܪ، ܐܡܝܪܗ ܐܢܝ ܐܝܬ فرمان، ܠܐ ܒܢ ܐܚܢܝ ܕܘܪܚ ܟܠ ܡܢܕܝ ܓܘܗ، ܝܥܢܝ ܬܘܪܟܝܐ ܠܩܘܘܬ. ܩܡ ܠܗ ܘܠܗ ܕܚܠܐ ܘܡܐ ܕܚܠܐ ܘܪܘܒܐ ܘܥܓܝܐ ܓܢܝ ܘܪܝܫܐ، ܝܥܢܝ ܡܛܘܠܐ. ܬܪܝ ܬܠܬܐ ܝܗܘܐ. ܗܝܓܗ. ܡܩܝܡܝ ܗܘܘ ܠܬܘܪܟܝܐ، ܕܝܦܠܘܡܣܝܢ ܒܪܝܛܢܝܐ، ܩܫܐ ܕܒܓܕܕ، ܘܠܝ ܕܒܓܕܕ، ܐܢܝ ܟܡ ܡܩܝܡܝ ܗܘܘ، ܟܡ ܡܘܕܝ ܗܘܘ ܠܗ ܐܘ ܫܝܒܢܐ ܓܢܒܐ، ܡܬܝ ܫܒܬܐ ܟܡ ܚܠܨ ܠܗ ܐܝܢܐ ܕܒܒܗ، ܐܘ، ܝܥܢܝ ܟܡ ܡܩܘܛ ܠܗ ܐܝܢܐ، ܦܝܫ ܠܗ ܬܘܪܟܝܐ. ܦܝܫ ܠܗ ܒܝܡܐ عصابة ܒܓܕܕ، ܟܕ عشائر، ܐܢ عرب ܘܐܢ أكراد، ܫܘܠܐ ܓܢܒܐ. ܘܡܐ ܦܝܫܐ ܓܢܒܐ. والله ܐܪܒܥܐ ܚܡܫܐ ܠܡܠܐ ܦܝܫ ܠܗ ܐܓܐ. ܘܟܠܢ ܐܓܘܬ، ܠܐ ܝܠܗ ܒصفة رسمية ܦܝܫܐ ܐܓܐ. ܐܬܝܐ مصدر قوة، ܟܕ ܡܢܕܝ عرب عشائر، ܒܬ ܩܛܠܝ ونهب وسلب واعتداء عرض العالم، ܝܥܢܝ ܟܡܥܬܒܪܝ ܠܗ رجولة. ܐܚܢܝ بالنسبة لنا كسوريا ܟܡܥܬܒܪܚ ܠܗ جريمة. ܘܓܘ قانون، ܓܘ ܟܠ قانون الدول ܝܠܗ جريمة. ܐܕ ܡܝܪܝ ܟܘܪ ܦܝܫ ܗܘܐ ܠܗ، ܥܨܐ ܗܘܐ ܠܗ، ܡܫ ܡܚ، ܥܨܐ ܗܘܐ ܠܗ الحكومة ܕܬܘܪܟܝܐ، ܦܠܛ ܗܘܐ ܠܗ ولاء ܕܝܗ ܬܘܪܟܝܐ. ܐܝܡܢ ܦܠܛ ܠܗ، ܐܬܐ ܗܘܐ ܠܗ ܢܐܣܪ ܫܐܗ ܒ1974، ܥܒܕ ܗܘܐ ܠܗ، ܝܥܢܝ، ܕܐܡܪܚ، إمارات. إمارة ܒܒܢ سليمانية، إمارة راوندوز، إمارة بهدينان. بهدينان، عمادية، إمارة جزيرة بوتا، آخر إرمي. ܐܕܝ ܗܠ ܣܩܠܐ ܬܡܐ، ܟܡ ܝܗܒܝ ܠܗ سلاح ܟܐ 60000 سنة. ܣܩܠܐ ܬܡܐ، ܗܠ ܕܡܛܐ ܠܗ ܠعمادية، ܢܨܘܠܐ ܬܡܐ. إسماعيل باشا، عمادية ܕܚܠ ܬܡܐ. لأن ܗܠ ܢܩܠܐ ولاء ܕܝܗ ܥܡܕܝܐ. ܬܡܐ ܟܕ ܠܗ ܦܠܚ ܛܝܪܐ. ܛܝܪܐ ܢܩܠܐ عشائر مستقلة. ܦܠܐ ܘܠܐ ܒܝܬ، ܠܐ ܘܠܐ ܒܝܬ ܡܐ. قومين. ܩܛܠ ܠܗ ܡܢܗ كبيرة. ܡܗܕܠ ܠܗ. ܐܘ ولاء ܕܝܗ كبيرة. طيارات. ܕܝܪܐ حكومة تركيا ܡܕܝܪܐ على سيطرة ܕܝܗ على منطقة العراق. مناطق أذربيجان. ܟܡ ܐܪܐ ܠܗ، ܟܡ ܡܛܐ ܠܗ ܠدياربكر. ܐܝܡܢ ܡܝܬ ܠܗ ܒܪܚܕܢܝ ܟܡ ܩܛܠ ܠܗ. ܦܪܕܝ ܐܝܟ ܡܘܩܡ ܠܗ بدرخان. بدرخان نفس ܡܢܕܝ ܫܒ. والله ܫܒ. ܘܠܕ ܡܛܐ ܗܘܐ ܠܗ آخر مرحلة. 1915 600 ܐܢܫ̈ܐ ܦܝܫ ܠܗ ܩܛܝܠܐ ܐܝܕܐ ܕܐܓܐ ܕܡܝܪܢܐ، نايف مصطفى. نايف مصطفى ܡܝܪܢܐ. مذبحة ܦܝܫܒܘܪ. ܐܝܡܢ ܕܐܡܪܚ ܦܝܫܒܘܪ ܝܠܗ 600 ܐܢܫ̈ܐ. ܦܝܫܒܘܪ ܝܠܗ ܒܓܕܐ ܝܠܗ، ܩܪܩܘܠܐ ܝܠܗ، ܒܓܕܪܬܐ ܝܠܗ، ܝܥܢܝ ܕܝܪܝܒܘܢ ܝܠܗ، ܟܠ ܐܢܝ ܝܠܗ 650 ܐܢܫ̈ܐ ܟܬܒܐ ܕܒܝܪܒܘܢܐ، ܝܠܗ ܡܕܬܝ ܐܢܝ ܐܚܘܠܝܐ ܕܝܚ، ܝܥܢܝ، ܛܠܒܐ ܠܗ ܝܩܘܐ ܟܐܡܪ عجائب ܡܦܩܝ ܗܘܐ ܠܗ ܒܟܣ، عجيب ܟܣ ܕܝܡܗ ܟܪܩܝ ܗܘܐ ܠܗ، ܡܦܩܝ ܗܘܐ ܠܗ. ܐܟܐ عجيب ܟܐܡܪ ܡܥܠܝ ܗܘܐ ܠܗ ܕܐܟ ܘܢܘܫܝ ܗܘܐ ܠܗ ܒܣܝܦܐ. ܐܝ، ܐܢ ܐܢܝ ܝܗܘܐ مجندة من قبل تركيا. ܡܢ دياربكر، موجة طوالة، خطلة الهوية، خطلة الدين. ܐܘ ܐܬܐ ܗܘܐ ܠܗ ܒܠܝܐ ܪܦܩܐ ܡܚܒܝ ܕܡܚܝܬܐ ܕܣܡܠ. ܟܕ ܡܚܝ ܠܗ ܣܡܠ. ܐܢܐ عمري 16 ܫܢ̈ܐ. ܩܨܬ ܐܢܐ ܝܢ ܟܬܝܒܐ. ܐܕ ܩܨܬ ܐܢܐ ܝܢ ܟܬܝܒܐ، ܒܣ ܟܡ ܚܙܢ ܒܥܝܢܝ ܘܟܡ ܫܡܥܢ ܡܢ ܪܒܝ. ܐܢܐ ܝܢ ܟܬܝܒܐ. ܐܪܒܓܝܢܝܬܐ ܗܘܐ ܠܗ ܡܠܩܘܫܝܐ ܐܢܫܐ. ܗܓܠܗ، ܗܓܠܗ ܒܩܡ حكومة. ܗܓܠܗ ܐܬܘܪܝܐ. ܐܬܐ ܠܗ ܠܐܠܩܘܫ. ܡܥܒܪܐ ܝܠܗ، ܘܠܗ إخبارية ܐܠܩܘܫܢܝܐ ܕܝܠܗ ܣܝܩܐ 40 ܓܘܪ̈ܐ ܡܨܘܠܚܐ ܒܥܝܢܐ ܐܬܘܪܝܐ. ܐܝܬ ܗܘܐ ܠܢ مدير ناحية ܒܗܓܬ ܩܠܝܢ، ܐܚܘܢܝ ܚܡܛܪܢ، ܚܕ ܐܢܫܐ ܡܗܘܝܡܢܐ. ܐܬܐ ܠܗ تقرير ܠܐܝܕܝ ܚܬܐ ܕܡܘܩܥ ܠܗ قائم مقام ܕܥܝܣܦܢܐ، قائم مقام ܣܘܪܝܐ. ܕܟ ܡܘܩܥ ܠܗ. ܐܡܝܪܗ ܐܢܐ ܟܝܕܥܢ ܘܐܢܐ مسؤول ܝܘܢ ܡܬܡܬܐ. ܠܐ ܐܝܬ ܐܢܫܐ ܡܦܝܩܐ. ܠܐ ܐܝܬ ܐܢܫܐ ܥܝܢܐ ܐܬܘܪܝܐ. ܡܢܕܝ ܟܠܗ ܐܢܝ ܗܪ ܒܠܝܠܐ ܚܩܬ ܠܐܠܩܘܫ. ܒܠܝܠܐ ܚܩܬ. ܐܠܓܐ ܡܥܒܪܝ ܗܘܐ ܠܗ. ܕܐܡܪ ܡܦܩ ܠܗ فرمان ܣܘܪܝܐ. ܐܝ، ܠܐ ܢܦܝܠ ܒܨܪܐ. ܗܪ ܒܘܙܢܐ، ܐܬܐ ܠܗ ܚܕ ܐܢܫܐ ܫܩܠ ܠܗ ܩܘܛܐ ܕܪܘ. ܦܩ ܠܗ ܒܨܪܐ ܐܠܩܘܫܢܝܐ ܟܡ ܨܘܒܝ ܠܗ ܚܕ ܡܢ ܕܐܢܝ ܕܐܬܐ ܠܗ. ܐܝ. ܘܠܐ ܚܪܬܐ ܐܬܐ ܠܗ ܫܩܠ ܠܗ ܒܘܩܪܐ. ܘܐܚܢܝ ܦܩ ܠܢ ܟܠܢ ܬܡܐ خبر محل ܒܣܝܢܐ. ܐܝܡܢ 500 ܐܢܫ̈ܐ. ܐܬܐ ܠܗ ܥܡܐ ܦܬܝ ܡܚܘܣܝܐ، ܘܝܘܣܦ ܦܘܠ ܐܠܗܐ ܡܚܣܐ ܠܗ ܦܬܝ ܨܒܐ. ܬܘܫܢܐ ܒܩܪܝܐ ܐܠܢ. ܘܒܟܚܘܣܢ. ܐܝ. ܐܡܝܪܗ ܡܐ ܥܒܕ ܠܘܟܘܢ؟ ܕܐܢܝ ܐܘܪܝܐ ܬܪܝ ܙܠܐ ܡܢ ܬܡܐ ܒܬܪ، ܐܝ. ܕܘܪܝ ܠܐܠܩܘܫ، ܫܩܠܝ ܠܐܠܩܘܫ. ܗܡ ܠܒܬܘܟܘܢ ܠܐ ܒܝܟܘܢ ܕܥܪ. ܐܡ يلا ܟܠ ܚܕ ܙܠ ܠܒܝܬܗ. محضر سلاح ܕܝܘܟܘܢ. كبيرة ܡܬܐ ܒخطر ܝܠܗ. ܐܕܓܐ حكومة ܡܐ ܥܒܕܐ؟ ܩܡ ܠܗ ܕܪܐ حارس الجراج. ܠܐ ܥܒܪܐ سيارة ܘܠܐ ܢܦܩܐ سيارة. ܘܠܐ ܬܬܝ ܪܒܝܐ جيش ܬܝܒܐ، ܕܪܫ ܓܘܦܢ ܡܝܐ ܘܕܪܫ ܓܠܝܬ ܩܫܚܢ. وعشائر، عشائر ܒܦܝܬܐ ܒܓܘܠܘܠ ܕܐܠܩܘܫ. ܟܠܗ ܡܣܘܠܚܐ. ܪܟܒ. عشائر ܕܝܟܐ، يعني عرب لو؟ عرب. ܐܝ، ܐܠܩܘܫ ܡܐ. ܐܠܩܘܫ ܙܠܗ ܘܐܬܐ ܠܗ. ܐܠܩܘܫ ܙܠܗ ܘܐܬܐ ܠܗ. ܒܣ ܐܡܝܪܗ، يعني ܐܠܩܘܫ ܘܠܐ ܡܥܕܪܬܐ. ܘܠܐ ܡܥܕܪܬܐ. ܗܪ ܒܘܙܢܐ ܙܠܗ جماعة. ܥܒܝܪܐ ܠܣܘܪܝܐ، ܡܘܬܝ ܠܗ سلاح كبيرة. ܕܐܠܩܘܫ. ܡܘܬܝ ܠܗ سلاح. ܐܠܓܐ ܐܠܩܘܫ ܘܠܐ ܒخطر. سيارة ܠܐ ܟܢܦܩܐ. ܘܠܐ ܕܘܪܐ ܘܠܐ. ܡܐ ܥܒܕܝ؟ ܒܪܐ ܠܗ اجتماع معقول ܕܝܢ، ܪܫܢܐ ܕܝܢ، ܡܕܒܪܢܐ، ܥܡ ܕܩܫ̈ܐ. ܐܡܝܪܗ لازم ܡܛܚ ܚܒܪܐ ܬܐ ܦܛܪܚܢܐ. ܐܝܕܝ ܟܡܛܐ، ܡܢ ܒܐܙܠܐ، سيارة ܠܐ ܟܢܦܩܐ. ܡܝܡܢ ܩܪܐ ܠܗ ܓܒܐ ܕܡܚܣܢ ܕܝܘܣܦ ܣܣܘ. ܬܒ ܠܗ ܥܡܗ، ܘܗܘ ܢܦܩ ܠܗ معاقل. ܘܐܝܕܐ ܕܒܪܬܐ ܕܝܚ، ܒܚ مدير الناحية ܗܘܐ ܠܗ عقدة كبيرة، ولازم ܡܡܛܐ ܠܗ للمستشفى. ܡܘܪܙܠ ܠܗ، ܙܠ تداول ܟܡܟܚܣ ܠܗ. ܐܡܪ ܝܒܐ ܐܢܐ ܠܐ ܝܢ ܐܬܝܐ ܡܢ ܓܢܝ. ܐܡܪ ܕܐܬܝ ܫܘܛܐ ܓܒܝ ܠܒܝܬܐ. ܐܡܝܪܗ ܒܣܥ ܩܠܘܠܐ. ܐܝ. قضية ܐܝ ܝܠܗ. ثانيا، ܙܝܠܝ ܐܙܠ ܬܪܝ ܫܘܛܐ ܥܡܢ حراسة. ܬܐ ܡܡܛܚ ܒܚ مدير الناحية المستشفى. ܐܝ قنع. ܐܝ ܬܒ ܠܗ بسيارة. يا الله. يا الله، ܬܐ ܦܛܪܚܢܐ، ܐܠܓܡܐ والعقارة ܡܠܝܐ ركاوي، عرف ما عرف. يا الله. ܘܝܠܗ ܒܪܒܘܪ، ܬܐ ܦܛܪܚܢܐ، ܡܪܝ ܥܡܢܘܐܝܠ ܬܦܠ ܠܗ، ܐܝܬ ܗܘܐ ܠܗ سكرتير. ܕܢܘ، ܕܢܘ، ܕܢܘ يا شباب. ܗܐ؟ ܕܢܘ ܒܪܬ ܐܚܘܢܝ، طباخ ܕܝ، ܕܢܘ. ܐܝ. ܐܒܘ شباب ܕܢܘ. ܐܝ. ܐܝܬ ܗܘܐ ܠܗ سكرتير، ܩܪܐ ܠܗ ܓܒܗ. قس داود، قس داود، شنو هالبكاء، شو هالصياح؟ ܐܡܪ سيدنا ܐܢܐ ܝܘܢ، ܡܬܘܟ ܙܠܗ، ܙܠܗ. ܝܐ ܡܪܝܡ. هذا ولا قصور ܬܒܓܘܫܫ. ولا عشائر هذا، لكن ما. ܡܝܡܢ كيف سوريا استعمار ܕفرنسا. ܐܝ. ܚܘܒܪ ܬܐ قنصل فرنسايا. ܐܡܝܪܗ ܡܬܐ ܕܒܒܘ̈ܬܝ خطر ܝܠܗ، ܘܠܐ ܐܝ الحالة، ܛܦܘܠܐ، ܙܝܠܗ ܗܒܝ. ܕܚ، ܡܘܩܕ ܠܗ ܡܬܐ، ܡܘܩܕ ܠܗ ܡܬܐ ܐܝܬ ܗܘܐ ܒܬܪܝ ܡܐܐ ܐܢܫ̈ܐ، ܐܠܩܘܫ ܝܗܘܐ 6000 ܐܢܫ̈ܐ. ܡܝܡܢ، ܡܐ ܝܘܡܐ ܫܒܬܐ. 4 ܨܒܚܐ ܠܩܕܡܝ. ܩܡ ܠܗ طيارة ܘܟܠ ܐܢܐ مناشير. ولا كثير. ܡܚܘܠܩܝ ܒܓܘ شوارع ܕܡܘܨܠ. ܡܘܨܠ. ܐܢ ܐܬܐ ܕܡܐ ܦܘܩܢܐ ܣܘܪܝܐ، ܐܕ ܡܕܝܢܬܐ ܠܐ ܟܦܫ ܟܐܦܐ ܪܫ ܟܐܦܐ ܒܓܘܗ. ܡܬܝܢ ܒܠܘܚ. العفو، طيارة ܡܐܝܟܐ ܐܬܐ ܠܗ؟ سوريا. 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 سوريا، نعم. فرنسية. نعم. سيدنا ܠܐ ܟܠܐ ܠܒܝ. ܚܘܒܪ ܗܬܐ ܬܐ ܒܒܐ ܕغازي، ܦܪܘܦܝܣܘܪ. ܒܣܘܝܣܪܐ ܝܐ ܠܥܠܘܓܝ، مريض ܝܐ. ܡܚܙܝ ܒܪܘܟ ܡܝ ܠܒܘܕܐ. ܛܘܬܐ ܕܥܒܕ ܠܝ ܘܠܒܦܪܚ ܒܫܬܐ. ܐܡܪ ܗܕܟ قضية، ܟܡ ܕܡܚܐ ܠܗ ܡܬܐ ܕܒܒܘ̈ܬܝ ܐܠܩܘܫ. والجيش ثقة وعشائر جميع ولا كما. ܟܡ ܚܒܪ، ܟܡ ܟܚܣ ܠܝ. ܐܡܝܪܗ، ܕܐܗܐ ܟܡ ܢܚ الجيش. ܘܡܪܢܝ عشائر ܟܠ ܚܕ ܙܠܗ ܓܡܐ ܠܒܝܬܗ. وبالفعل. ܒܬܪܝܐ، ܟܡ ܚܒܪ غازي، ܬܐ ܐܠܩܘܫ، ܟܡ ܙܝܪ ܐܠܩܘܫ. ܩܡ ܠܗ ܬܡܐ ܓܘ مركز، ܡܚܕܝܪܐ ܡܢܕܝ ܬܐܣܝܣܐ. بالفعل. ܦܩܘܐ ܠܢ ܟܠܢ ܬܡܐ. ܘܐܝܕܐ ܚܕܐ ܐܢܐ ܬܡܐ ܐܝܟܐ ܕܒܝܢܝ مسيرات ܒܐܦܫܪܐ ܒܐܢܐ ܒܘܪܕܐ. ܕܪܝ صورة علم العراقي ܘܕܪܝ ܚܕ استقبال، ܟܬܝܒܐ استقبال ܕܝܗ. ܐܝ. ܐܝ. ܡܢ ܗܪ ܡܛܐ ܠܗ ܚܙܐ ܠܗ ܐܝ علم ܘܐܢܐ ܚܬܠܗ ܒسيارة ܕܝܗ. غازي ܘܐܢ ܕܝܗ ܥܡܗ. ܟܠܗ ܚܬܠܗ ܟܒܠܗ ܪܫܗ ܩܡ علم ܘܙܠܗ ܠمركز. ܟܠܗ مركز قدم ܠܗ ܥܕܬ ولازم يوسف شمينة ܠܩܝ الكلمة. يوسف شمينة. ܐܝ، ܗܪ ܒܝ ܥܕܢܐ ܐܡܝܪܗ الطالب دراسة ܕܝܗ ܟܠܗ على حساب حكومة ܗܘܝܐ. ܬܐ يوسف شمينة. ܚܠܨ ܙܠܗ ܡܚܘܕܝ ܠܗ، ܝܐ ܙܠܗ ܡܚܘܕܝ ܠܗ ܒܕܝܪܐ. ܕܕܝܫܘܥ ܡܚܕܪܐ ܬܡܐ ܐܝܟܢܐ. ܦܘܕܘܪܐ. ܒܒܐ ܢܘܐܝܠ، ܒܩܣ ܕܢܘ ܫܢܝ ܝܠܗ؟ ܡܢܝ؟ ܒܩܣ ܕܢܘ ܒܐܠܩܘܫ. ܒܩܫܕܢܘ، ܩܫܕܢܘ، ܩܫܕܢܘ. ܒܩܫܕܢܘ. ܒܩܫܕܢܘ. ܒܩܨܘ. إيه، على القشناية. ܒمتين. ܒبيتشو أني وين؟ ܒبيتشو. إيه. ܒبيتشو أني. كله ܒܩܫܕܢܘ. إيه، القشناية. يعني لا تاخر تاريخ ما كان. تاخر. أني. ܕܝܠܝܬ ܡܕܘܟܬܐ؟ لا، لا، هيك أنا بمرن. ناخذ مصادر ܕܝܠܗ كتيبة بنيامين حداد والقوش عبر التاريخ. مطران بابانا ܟܐܡܪ ܐܢܝ ܥܝܫܝ ܗܘܘ ܓܒ ܐܠܩܘܫ ܗܝ ܘܠܐ، ܓܒ ܒܝܢܕܘܝܐ، ܓܒ ܟܪܢ. ܗܝ ܐܢܐ ܒܕܐܡܪܢ ܣܘܬܝ ܡܢ ܕܐܬ عائلة. ܣܘܬܝ ܡܪܝܡ ܒܟܝ ܣܥܘܪܐ. ܒܠܐ. ܝܠܗ ܡܢ ܕܐܬ عائلة. ܒܩܙܕܢܘ. ܒܠܐ. ܟܡ طالب ܠܗ ܣܒܝ ܐܢܝ ܗܘܘ ܒܥܝܫܐ ܚܕܟܡܐ ܡܢܝܗܝ ܒܟܪܢܐ، ܘܚܕܟܡܐ ܡܢܝܗܝ ܒܐܠܩܘܫ، ܘܚܕܟܡܐ ܒܝܢܕܘܝܐ. ܒܠܐ. سعيد شعيا كله ܟܝܕܥܝܬܘܢ. إيه، إيه. ܐܝܬܢ ܕܐܗܐ ضابط لواء ركن لبناني ܒܩܙܕܢܘ ܓܘ لبنان، ضابط رابع الجيش اللبناني. ܦܐܢܝ ܐܠܩܘܫܢܝܐ. ܒܣ ܐܝܬ ܫܡܢ ܟܐ ܕܐܠܩܘܫ ܡܚܒܝܘܬܘ ܠܐ ܫܒܩ ܠܗ ܚܕ ܒܝܬܐ ܠܐ ܒܩܘܐ ܠܗ ܫܡܢ̈ܐ، ܒܪܒܙ ܠܗ ܫܡܢ̈ܐ، ܦܝܫ ܠܗ ܒܚܘܓܐ 10 ܫܡܢ̈ܐ. ܒܠܐ. ܦܐܢܝ ܐܠܩܘܫܢܝܐ، بالضبط ܐܠܩܘܫܢܝܐ. ܒܠܐ. ܘܥܝܫܝ ܗܘܘ ܟܡܪܢ. على سؤال، ها؟ ܘܠܐ ܐܒܘ ܦܝܠܝܦ ܒܩܘܪܐ ܐܠܩܘܫܢܝܐ، ܐܠܩܘܫܢܝܐ. ܕܝܐ ܝܠܗ. ܘܠܐ ܚܕܟܡܐ ܒܩܘܪܐ، ܐܠܝܐ ܢܓܪܐ. ܐܡܪܝ ܘܠܐ ܐܠܝܐ ܒܣܝܣܪܐ. ܘܥܙܝܙ، ܥܙܝܙ، ܫܡܫܐ ܥܙܝܙ. ܒܩܨܘ، ܒܡܬܝܢ، ܒܩܙܕܢܘ، ܒܣܝܣܪܐ. ܐܢܝ ܟܠܗ ܚܘܓܐ. ܟܠܗ ܚܘܓܐ. ܒܝܢܕܘܟܘ. زين، ܒܝܢܕܘܟܘ. ܒޣܙܠܐ. لا، لا، لا. ܒޣܙܠܐ، ܒޣܙܠܐ، ܒܝܢܕܘܟܘ. ܒܙܪܥܐ. لا، لا، ܒܙܪܥܐ. ܟܡܪܢܝ ܒܝܢܕܘܟܘ، ܩܒܝܠܐ ܒܬܘܡܟܐ. ܒܡܠܘ. ܒܫܥܝܘܟܐ. ܒܦܘܠܕ. ܒܦܘܠܕ، ܘܐܢܝ ܚܢ ܒܚܕܟܝܟܐ ܘܐܢܝ ܒܣܒ. ܐܢܝ ܟܠܗ ܚܘܓܐ. شو إلى كل خاص. ܟܠܗ ܚܘܓܐ. ܐܚܬܘܢ ܟܡܐ ܘܓܒܘܬ، ܟܡܐ ܫܡܢ̈ܐ ܕܘ. هذا عشان ضعيف. لا، ܠܐ ܝܠܗ ضعيف. ܠܐ ܝܠܗ ضعيف. لأن عشيرة ܒܦܝܫܐ ܪܒܬܐ. ܗܡ ܒܒܪܢܘ ܝܠܗ ܬܪܝ فروع. ܒܒܪܢܘ أصلي، ܒܒܪܢܘ ܝܠܗ ܐܠܩܘܫܢܝܐ. ܒܓܘܕܘ. ܡܢ ܟܐܡܪ ܒܓܘܕܘ ܒܒܪܢܘ. ܝܐ. ܗܐ؟ ܒܟܝܟܝ، ܒܟܝܟܝ، ܡܢ ܟܐܡܪ ܒܒܪܢܘ. ܝܐ. ܝܘܣܦ ܡܡܐ، ܡܢ ܟܐܡܪ ܒܒܪܢܘ. ܝܥܢܝ ܟܠܗ ܒܒܪܢܘ. إيه، على، يعني، ܐܝܬ ܚܕܐ حادثة ܒܣܡܬܐ ܒܪܝܬܐ، ܒܙܒܢܐ ܕܝܫܘܥܦܢܘ، ܒܪܝܣܘܬܐ ܕܝܫܘܥܦܢܘ. ܐܝܡܢ ܗܘܐ؟ 1903. ܝܥܢܝ ܩܡ 100 ܫܢ̈ܐ، 106 ܫܢ̈ܐ. ܠܐ، 1903، ܗܘܝ. ܐܕܓܐ، ܐܝ شيخ ܢܘܪܝ، ܫܘܕܝܪܐ، ܬܪܝܟܐ ܥܒܕܢܐ، ܒܣܝܛܐ ܝܢܐ، ܚܛܐ ܫܩܠܝ ܡܠܩܘܫ. ܘܐܡܝܪܗ ܐܝܡܢ ܕܝܗܒܠ ܩܛܠܘ 10 ܙܠܡ̈ܐ ܡܣܘܠܚܐ، ܐܬܐ ܠܗ ܐܝܟܐ ܕܪܫ ܕܡܬܐ ܡܢܝ ܝܠܗ؟ ܝܫܘܥܦܢܘ. ܘܠܗ رسالة ܥܡܗ. ܩܪܐ ܠܗ، ܟܐܡܪ لازم ܓܒܘܬܘ 10 ܛܓܪ̈ܐ ܚܛܐ ܘܣܢܝܩܐ ܠܗܝ. ܗܝ ܡܘ. ܐܕܓܐ ܟܠ ܐܢ قضايا ܝܩܘܪ̈ܐ ܕܪܝ ܗܘܘ ܐܝܟܐ؟ ܕܪܝ ܗܘܘ ܠܒܝܪܝܬ. ܩܫܐ ܡܬܝ ܦܝܫܐ ܗܘܐ. ܩܫܐ ܡܬܝ ܐܚܘܢܐ ܕܝܣܝܦܐ ܓܘܙܠܝ ܝܠܗ. ܐܝ، ܐܝ. ܝܥܢܝ ܐܡܐ ܚܕ ܐܢܫܐ مشهور ܓܘܪܐ. ܡܘܪܙܠܗ ܬܡܐ، ܢܘܒܠܗ ܗܝ رسالة. ܐܡܝܪ ܛܠܗ: ܝܫܘܥ، ܡܐ ܟܐܡܪܬ ܐܝܬ؟ ܝܥܢܝ ܡܐ ܟܐܡܪܢ ܐܢܐ ܟܐܡܪܢ؟ ܝܥܢܝ ܬܡܐ ܒܬܪ ܕܡܐ، ܒܬܪ ܩܛܠܐ، ܒܬܪ ܠܟܝܢ ܡܐ، ܐܝ، ܒܝܗܒܚ ܠܗ، ܐܢܐ ܒܝܗܒܢ ܓܒܝ 5 ܛܓܓ̈ܐ. 5 ܓܡܥܚ ܠܗ ܡܬܐ. ܐܝ ܫܘܦܢ. ܐܘܪܕܝ ܝܥܢܝ، ܚܘ جواب ܠܗ. ܒܣ ܩܫܡܬ ܠܐ ܒܬܦܩ ܠܗ. ܩܝ. ܒܪܒܬܐ ܓܚܟ. ܠܐ، ܡܫܘܕܪ ܒܬܪ ܪܫܢܐ ܕܡܬܐ. ܐܝ. ܐܡܝܪܗ ܐܝܬܢ ܐܕ مشكلة. ܘܝܫܘܥ ܐܕܝܘܡ ܪܫܐ ܕܡܬܐ ܝܠܗ ܘܠܐ ܒܐܡܪܐ ܗܕܟ. ܐܚܬܘܢ ܡܐ ܟܐܡܪܘܬܘܢ؟ ܐܝ. ܐܢܝ، ܝܥܢܝ، مؤيد ܠܗ ܝܫܘܥ ܦܢܘ. ܗܘ ܬܡܐ ܡܐ ܥܒܕ ܠܗ؟ ܦܬܚ ܠܗ شباكية ܘܡܘܚܟܐ ܠܗ ܡܬܩܘܪܬܐ. ܐܝ، ܦܬܚ ܠܗ شباكية. ܐܝ، ܕܝܫܢ ܣܡܝܪܐ. ܐܡܪ ܟܐ ܝܕܥܝܬܘܢ؟ ܡܐ ܐܡܝܪܗ؟ ܕܐ ܡܚܟܘܝܐ ܝܢܐ ܡܢ ܒܒܘܬܘܟܘܢ. ܟܐ ܝܕܥܝܬܘܢ ܡܐ ܐܡܝܪܗ؟ ܐܡܝܪܗ ܚܙܝ، ܐܬܝ ܒܫܘܦܢ ܘܢܩܚ ܐܚܢܝ ܒܫܘܦܝܗܝ. ܝܥܢܝ غيري ܠܐ ܩܒܠܐ، ܒܒܘܬܘܟܘܢ ܠܐ ܩܒܠܐ غيري. ܐܡܝܪܗ ܕܝ ܚܕܘܬܐ ܫܘܠܐ. ܝܫܘܥ ܐܡܪ ܚܘܐ ܠܐ ܝܠܗ ܚܠܝܬܐ ܒܚܩܢ. ܚܘܐ ܐܡܪ ܕܝ ܝܗܒܚ ܠܗ ܕܐ، ܒܬܪ ܫܬܐ ܝܪ̈ܚܐ ܐܚܪܢܐ ܒܕ ܐܬܐ ܒܕܡܝܐ ܠܗ 10 ܐܚܪܢܐ. ܘܙܝܠܗ ܦܝܫܐ ܐܘܬܘܡܬܝܟ ܒܪܫܢ. ܐܡܪ ܩܛܥ ܩܠܝ ܡܢ ܕܐܗܐ. ܡܢ ܕܐܗܐ ܐܡܪ. ܘܡܝܡܢ ܢܦܠܝ ܠܘܟ ܒܓܘܝܗܝ. ܢܦܠܝ ܠܘܟ، ܡܦܩܝ ܠܘܟ ܚܕܐ ܡܦܩܬܐ ܕܪܙܠܐ. ܟܐ ܡܦܩܝ ܠܗ، ܟܐ ܐܡܪ ܐܘܠܐ، ܟܐ ܐܡܪ ܬܘܠܐ، ܫܬܝܠܐ، ܝܥܩܘܒ ܪܝܣ، ܝܥܢܝ ܒܪܬ ܩܫܡܬ، ܥܡܐ ܝܥܩܘܒ، ܐܘܐ ܚܕ ܐܢܫܐ ܩܫܝܐ ܝܗܘܐ. ܐܝ، ܟܐ ܐܡܪ ܐܘܠܐ ܟܠ ܥܡ ܫܬܝܐ ܡܦܨܘܬܝ. ܐܝ ܥܡܐ ܝܥܩܘܒ حاكم ܗܘܐ ܗܘ. ܙܒܢ ܕܐܝܬ ܗܘܐ ܐܢܝ حكومات ܗܘܐ. حكومات أغلب ܟܐ استعمار ܗܘܐ. ܡܐ ܥܒܕܝ ܗܘܘ؟ ܬܟܝ ܗܘܘ ܠܐܓܘ̈ܬܐ ܘܒܓܘ̈ܬܐ ܘܫܝܘܚܐ ܘܠܟܡܐ ܣܢܕܝ ܠܗ. ܐܝ. استعمار ܗܘܐ. ܐܝ. ܐܕܓܐ ܐܢܝ ܒܪܝܣ حكومة ܬܟܝܐ ܗܘܐ ܐܠܝܗܝ. ܐܝ. ܣܒܒ ܐܝܬ ܗܘܐ ܠܗ، ܐܝܬ ܗܘܐ ܒܗ. ܐܕܓܐ ܟܐ ܐܡܪ ܚܘܝܡܐ ܣܝܪܐ ܫܩܠ ܠܗ ܩܘܛܐ ܕܥܪܒܐ، ܬܡܐ ܡܪܫ ܪܫܐ. ܘܐܡܝܪܗ ܠܗ ܗܘܢ ܐܝ ܫܝܒܢܐ. ܣܩܠܗ ܘܝ، ܣܩܠܗ ܐܢܝ ܡܥܪܘ، ܣܩܠܗ ܐܚܪܢܐ. ܣܩܠܗ ܘܠܗ ܬܪܝ ܐܬܝܐ، ܚܕ ܒܬܦܩܬܐ ܘܚܕ ܠܐ ܒܬܦܩܬܐ. ܘܠܗ ܒܬܪܝ ܒܢܐ ܠܗ. ܡܝܡܢ ܣܪܚ ܠܗ ܐܠܗ، لكن ܡܐ ܐܝ ܕܐܡܪ ܬܦܩܬܐ، ܬܘܠܗ ܚܝܠܐ ܚܕܐ ܬܦܩܬܐ ܒܓܘܝܐ ܟܐ تخويف. ܐܝ، ܬܦܩܬܐ ܡܝܠܗ ܚܫܘܝܐ. ܐܝ ܗܪ ܡܚܝܐ ܠܗ. ܐܝܬ ܗܘܐ ܣܘܪܘ. ܣܘܪܘ ܩܪܝܒܐ ܝܠܗ. ܗܪ ܚܪܒ ܚܢܓܪܘ، ܐܘ ܚܕ ܚܙܐ ܠܗ ܩܝܡܐ ܪܫܐ. ܫܩܝܠܐ ܬܦܩܬܐ. ܟܡ ܟܬܦܝ ܠܗ. ܐܘܐ ܪܩܫ. ܐܠܓܐ ܟܡ ܡܢܚܙܝ ܠܗ ܟܠ محكمة، ܐܝܡܢ ܝܠܗ ܩܫܡܬܐ. ܩܫܡܬܐ ܟܐ ܐܡܪ ܡܚܐ ܗܘܐ. ܟܐ ܐܡܪ ܘܠܐ ܩܛܥ ܟܐ ܡܘܬܟܬܐ ܒܩܘܪܢܝܬܐ ܕܒܝܬܐ. ܟܐ ܡܫܩܠܐ ܩܛܥ. ܟܐ ܐܡܪ ܨܝܒܐ. ܚܝ ܒܘ ܗܕܟ ܚܪܘܬ ܐܢܫ̈ܐ. ܚܝ ܒܫܩܠܐ ܐܢܫ̈ܐ. ܠܐ ܟܐ ܬܢܝ ܐܠܩܘܫܢܝܐ ܝܠܗ. ܐܡ ܢܦܚܘܕܝ. ܐܡܪܐ ܐܡܪܝ ܡܝ ܟܡܐ ܦܠܛ ܣܝܢܘܟܘܢ. ܣܘܪܝ ܙܕܘܥܐ ܝܠܗ. ܐܡܪܝ ܡܝ ܟܡ ܫܓܥܐ ܠܗ. ܕܟܪܬܐ ܒܫ ܟܠܢܝ. ܝܘܣܦ ܓܘܙܠܐ. ܝܘܣܦ ܓܘܙܠܐ ܦܝܫ ܗܘܐ رئيس. ܢܝܠܗ ܚܟܡ ܠܗ ܦܝܫ ܠܗ رئيس من قبل حكومة ܬܘܪܟܝܐ. ܟܡ ܥܝܢܝ ܠܗ رسمي. ܒܘܩܐ ܐܠܩܘܫ ܚܠܬܐ ܗܘܐ ܘܥܩܪܐ ܗܘܐ ܚܝܠܐ ܠܕܣܢܝ. حدود ܕܐܠܩܘܫ ܐܝܟܐ ܗܘܐ؟ ܓܘ ܒܟܠܒܐ، ܠܐܝܠܡ ܒܟܠܒܐ، ܐܡܪܝ ܗܘܐ ܠܗ ܡܪܓܐ ܕܒܟܪܟܫܒܐ، ܩܝܛܪܬܐ ܕܟܐ ܚܙܐ ܠܗ ܕܒܠܕܝܐ، ܐܪܝ ܝܠܗ. ܡܕܒܪܐ ܐܚܪܢܐ ܗܘܠܕܝ ܓܪܕܝܣ. عقال كوزاي ديرمس كله هيش خيلة. ولا جنجري وبنيو. وبارخ كله هيش خيلة. أو مثيلة قاقانيات عتيقة تركاية. وقد حجي آغا لا ܗܘܐ ريشانوت دسناي ܓܘ بعض، ܗܘܐ ܓܘ حطاب. ܐܢܐ ܫܡܝܥܐ ܕܡܚܟܝܬܐ ܡܢ ܥܒܕܘ ܕܪܒܝ ܝܘܢܢ ܡܘܠܝܕ 1898. ܫܡܝܥܐ ܡܢ ܒܒܝ ܥܕܝܠ ܥܝܫܐ، ܐܡܐ ܕܝܘܣܦ ܓܘܙܠ، ܕܗܘܐ ܚܕ ܡܢ ܡܕܒܪ̈ܢܐ ܕܝܘܣܦ ܓܘܙܠ. ܕܗܘܐ ܐܡܐ. ܟܐܡܪ ܚܘܒܝܪܐ ܕܣܢܝ ܐܬܐ ܠܚܓܝ ܐܓܐ، ܘܥܒܕ ܠܗ شريعة، ܡܢ ܕܐܗܐ ܙܠ ܠܗ 50 ܫܢ̈ܐ ܠܩܘܫܢܝ ܘܡܢ ܬܡܐ ܐܬܐ ܠܗ ܕܣܢܝ. ܐܝܬܢ ܚܕ قصة خلافات بين ܝܘܣܦ ܪܝܣ ܘܪܡܣ ܚܘܒܪ، ܝܘܣܦ ܚܘܒܪ ܒܪܘܢܗ، ܒܫܡܗ ܒܟܝ ܒܠܘ، ܐܝܬ ܗܘܐ ܗܕܡܐ خلافات ܒܝܢܬܝܗܝ ܗܕܟ. ܟܐܡܪ ܗܕܟ ܙܡܘܬܐ ܒܝܢܬܝܗܝ. ܟܐܡܪ ܙܠ ܠܗ ܠܥܒܕܐ محكمة، ܐܬܐ ܠܗ ܐܝ ܚܓܝ ܐܓܐ ܘܙܠܡܗ، ܬܡܐ ܗܘܘ ܐܢܫ̈ܐ ܡܕܒܪ̈ܢܐ ܕܝܗ، ܘܝܘܣܦ ܪܝܣ ܬܡܐ ܗܘܐ ܡܕܒܪܢܐ. ܟܐܡܪ ܐܕܝ ܚܓܝ ܐܓܐ ܩܪܐ ܠܗ ܝܘܣܦ ܪܝܣ، ܟܡ ܐܡܪ، ܠܟ ܡܐ ܟܡ ܡܚܟܝ ܠܗ، ܟܡ ܐܡܪ ܚܕܐ ܬܢܝܬܐ باستصغار. ܟܡ ܐܡܪ ܝܘܣܦ، ܐܘ ܩܪܝ ܠܗ خواجة ܝܘܣܦ، رسميا ܝܠܗ ܡܥܝܢܐ من قبل حكومة تركيا. ܐܢ ܐܢܫ̈ܐ، ܐܬ ܝܘܣܦ ܚܘܒܪ، ܘܪܡܣ ܚܘܒܪ ܒܒܗ، ܘܒܟܝ ܒܠܘ، ܟܠ ܐܢܝ ܟܕ ܗܘܐ قصة خلافات، ܐܡܐ ܕܝܘܣܦ ܪܝܣ ܪܚܩ ܠܗ ܠܘܒܪܐ، ܘܝܠܗ ܬܢܝܬܐ ܠܚܓܝ ܕܣܢܝܐ، ܚܓܝ ܐܓܐ ܕܣܢܝܐ. ܐܡܪܝ ܗܘܐ ܐܝ ܕܒܐܡܪܬ خواجة ܝܘܣܦ ܘܣܦܟܘ، ܐܡܢܐ ܟܒܢ ܬܘܪܢ طلاق. ܐܢܝ قضية ܫܟܠ ܝܠܗ خلافات ܒܝܢܬܢ داخلية ܫܟܠ ܝܠܗ. فܩܡ ܠܗ ܡܝܓܐ ܒܬܪ، ܐܡܝܪܗ ܚܕܐ ܬܢܝܬܐ ܚܟܝܡܘܬܐ. ܐܝܢܐ ܩܕ ܚܙܐ ܠܗ ܐܢܝ ܐܢܫ̈ܐ ܕܝܠܗ ܙܡܪ خلافات ܒܝܢܬܝܗܝ ܘܐܢܝ ܪ̈ܝܫܐ ܕܡܬܐ ܟܝܬ ܘܪܡܣ ܚܘܒܪ ܪܝܣ ܡܬܐ. ܝܥܢܝ ܦܝܫܐ ܪܝܣ ܡܬܐ. ܟܐܡܪ ܚܙܐ ܠܗ ܐܢܫ̈ܐ ܚܘܕܪ̈ܢܐ ܝܥܢܝ. ܨܚܨܚ ܩܘܝ. ܟܡ ܐܡܪ ܐܝ ܚܓܝ ܐܓܐ ܕܣܢܝ، ܐܡܪ ܚܓܝܟܘ، ܚܓܝܟܘ. ܐܡܐ ܟܡ ܐܡܪ ܚܕܐ ܬܢܝܬܐ باستصغار. ܐܡܪ ܗܡ ܕܪ ܣܬܘܪܐ حدود ܕܘܪܐ، ܘܟܐ ܕܪ ܙܪܒܐ حدود ܐܒܐ. ܝܥܢܝ ܐܝ ܩܘܪܕܐ ܕܡܝܪܐ معناتها، ܝܥܢܝ ܝܠܗ ܩܕ ܚܠܡܬܐ حدود ܝܠܗ ܪܚܘܩܐ. ܘܐܢ ܝܠܗ ܩܕ ضعيف حدود ܐܒܐ ܝܥܢܝ ܒܟܠ. ܟܐܡܪ ܟܕ ܚܙܐ ܠܗ ܐܝ، ܩܡ ܠܗ ܕܐܗܐ ܐܢܐ ܟܝܕܢ ܬܘܪܟܐ ܠܒܒܝ ܡܚܘܙܐ ܩܪܢ، ܟܝ حدود، ܟܠ ܕܘܕܝ فلاح ܟܝܕܥ ܠܗ، ܝܠܗ ܦܝܪ ܥܒܘܟܐ، ܟܦܟܪܘ ܘܝܠܗ ܚܒܪܬܐ، ܕܘܟܐ ܝܠܗ ܕܪܝ تاريخ، ܘܝܠܗ ܚܘܝܪܐ ܬܡܐ ܘܝܠܗ إشارة ܐܠܗ ܕܐܡܐ حدود. ܘܗܠ ܕܐܗܐ، ܡܕܒܪܐ ܕܒܝܒܢܘ، ܡܫܩܠ ܠܗ ܢܘܠܝ ܫܘܪ، ܒܠܡܛܬ ܒܬܪܬ ܒܝܒܢܘ، آخر ܐܪܥܐ ܕܒܪܝܣ ܝܠܗ، ܗܝ ܝܠܗ، ܕܐܗܐ ܡܢ ܟܬܪܐ ܝܠܗ ܡܝܣ ܒܚܘܚܐ. ܘܩܡ ܡܢ ܥܕܝ ܚܘܒܪ ܕܒܢ ܥܕܝܐ، ܟܠ ܐܪܥܐ ܕܗܘܐ ܪܒܬܐ، ܝܘܣܦ ܪܝܣ ܝܗܒܠ ܗܘܐ ܠܗ ܬܐ ܐܢܫ̈ܐ ܕܗܘܐ ܗܘܐ ܠܗ ܙܠܡܐ ܘܕܗܘܐ ܠܗ فلاح. ܟܐܡܪ ܗܘܐ ܠܗ ܗܘܐ ܐܝ ܐܪܥܐ ܕܝܗ ܗܘܐ ܠܗ ܚܪܝܬܐ ܕܝܠܗ حدود ܒܝܒܢܘ، ܗܘܐ ܠܗ ܗܘܐ ܬܐ ܥܡ ܨܛܝܦܘ ܪܡܘ. ܨܛܝܦܘ ܪܡܘ ܐܢܫܐ ܚܝܠܐ ܪܒܐ. ܝܥܢܝ ܒܨܘܪ ܟܐ ܒܚܘܝܐ ܡܟܘܬ ܒܪܡܐ ܟܐ ܓܪ ܘܩܛ ܟܐ ܓܪ. ܟܡ ܐܪܝ ܠܗ ܟܘܢ. ܡܩܕܝ ܙܚܡܐ. ܦܟܐܡܪ ܙܘܐ ܠܗ ܬܡܐ ܕܣܢܝ ܗܓܡܝ ܠܗ ܚܘܝܐ ܡܙܠ ܠܗ 40 ܕܣܢܝ ܘܐܘ ܕܘܠܗ ܟܠ ܚܕ ܒܫܫܬܐ ܚܚ. ܡܩܕܝ ܙܚܡܐ. بلى. ܟܐܡܪ ܙܠ ܚܘܝܐ ܟܐ ܒܬ ܥܡ ܝܘܣܦ ܪܝܣ، ܐܢܝ ܐܡܪܝ ܗܘܐ ܠܗ ܥܙܝܙܐ. بلى. لأن ܐܘ ܗܪ ܚܠ ܚܘܕܗ ܗܘܐ. بلى. ܒܒܝ ܡܝܬ ܗܘܐ ܙܥܘܪܐ ܗܘܐ ܘܝܡܟܢ ܥܡܪܗ 20 ܫܢ̈ܐ ܠܐ ܐܝܬ ܗܘܐ ܒܫܘܪܐ. ܐܡܝܪ ܠܗ ܒܢ، ܐܡܝܪ ܩܝ. ܐܡܝܪ ܐܢܐ ܟܡ ܐܢܐ ܛܠܘ ܚܝܬܝ ܡܢ ܚܡܬܐ. ܐܡܝܪ ܠܗ ܒܢ، ܐܓܐ ܐܘ ܗܘܐ ܩܕ ܬܘܐ ܠܗ. ܕܢܡܐ، ܙܘܠܐ ܒܕܢܡܐ، ܝܘܣܦܪܝܣ ܝܠܗ ܟܠ ܐܢܫ̈ܐ ܪܒܐ. ܗܠ ܕܐܗܐ حدود ܕܝ ܕܪܝܚ ܝܘܣܦܪܝܣ قانونيا ܓܘ حكومة ܛܩܢܝܐ، ܗܠ ܕܐܗܐ ܗܘܐ ܠܡܕܒܚܐ. ܗܠ ܕܐܗܐ ܗܘܐ، ܡܛ ܗܠ ܡܟܢܢ، ܗܠ شرفية، ܘܗܠ ܒܝܢܕܘܝܐ، ܗܠ بدرية، ܘܗܠ ܒܘܙܝ، ܘܗܠ ܒܝܒܢܐ. بلى. أيوة، لا. شماشة سالم. ܗܠ ܕܐܗܐ. عابد ملاخة. محكومة، يعني، أخونا عابد ملاخة. شماشة صادق. نعم. ܕܐܟܝ ܝܘܬ؟ ܐܢܐ ܐܬܐ ܠܝ ܘܬܘ ܡܚܟܘܝܐ. ܐܬܐ ܠܝ ܘܬܘ ܡܚܟܘܝܐ. ܠܐ ܒܥܝ ܕܩܛܠܘܟ. ܕܐܟܝ ܝܘܬ؟ شكرا، شكرا. ܡܢܕܝ ܕܡܘܚܟܐ ܠܢ ܕܐܗܐ ܕܝܘܚ ܡܚܟܘܝܐ ܟܠܗ، ܕܡܘܚܟܐ ܠܘܟܘܢ ܟܠܘܟܘܢ قضايا تاريخية ܝܠܗ. حلوة ܝܠܗ. ܒܣ ܐܚܢܝ مستهدفين ܝܘܚ ܗܘܐ ܡܢ ܩܕܡܝܬܐ. ܟܘܕ ܢܦܠܗ حكومات ܕܝܢ، إمبراطوريات ܕܝܢ، ܕܘܟ آراميين، عهد الآرامي. ܟܘܕ ܢܦܠܗ حكومات ܕܝܢ، سلطة ܕܝܢ ܢܦܠܗ، ܦܝܫܠܢ مضطهدين. ܗܝ، لأنه ܐܚܢܝ ܟܡܚܙܝ ܠܢ، ܟܡܚܙܝ ܠܢ فرس، ܟܡܚܙܝ ܠܢ بيزنطيين، ܟܡܚܙܝ ܠܢ أتراك. ܩܐ ܠܐ ܐܝܬ ܗܘܐ ܠܢ علم، ܐܝܬ ܗܘܐ ܠܢ ثقافة. ܐܚܢܝ ܟܡܩܣܡܚ ܠܗ ܫܢܬܐ، ܝܪܚܐ ܘܝܘܡܬ̈ܐ، ܘܝܘܡܐ ܟܡܩܣܡܚ ܠܗ ساعات ودقائق وكل تفاصيل ܕܝܗ. ܐܝܬܠܢ علم، ܐܝܬܠܢ ܟܠ ܡܢܕܝ ܐܝܬ ܗܘܐ ܠܢ، ܚܙܝ ܗܘܐ ܠܢ. ܘܒܘܫ كبيرة ܦܝܫܠܢ مضطهدين، لأنه ܦܝܫܠܢ ܣܘܪ̈ܝܐ. ܟܘܕ ܦܝܫܠܢ ܣܘܪ̈ܝܐ، ܒܘܫ ܟܡ مضطهدين. ܘܗܠ ܕܐܗܐ ܐܝ سلسلة ܝܠܗ. ܗܠ ܕܐܗܐ ܐܝ سلسلة ܝܠܗ، ܘܠܐ مضطهدين. يعني ܐܚܢܝ ܚܙܐ ܠܢ ܫܘܥܒܕܐ ܘܗܠ ܕܐܗܐ. ܗܠ ܕܐܗܐ ܘܒܕܐ ܫܘܥܒܕܐ ܘشعب ܕܝܢ ܟܡܛܗܕܝ ܠܢ. ܘܐܝ ܝܠܗ سياسة مبرمجة، ܠܐ ܝܠܗ سياسة الدول العربية. لا، أبدًا، ܠܐ ܝܠܗ سياسة الدول العربية. ܐܢܝ ܟܡܣܬܓܠܝ دول استعمارية ودول الغرب والصهيونية العالمية ܟܡܣܬܓܠܚ ܚܡܠܘܬܐ ܕܐܢܝ ܕܝܠܗ ܒܥܝܫܐ ܕܐܗܐ ܓܘ دول عربية. ܝܕܥܝ ܠܘ ܕܐܟܝ؟ ܦܐܢܝ ܘܠܐ ܡܣܬܓܘܠܝ ܟܕ مضطهدين ܠܢ. وفعلًا ܐܝ من صالح ܕܝܗܝ ܝܠܗ، من صالح ܕܝܠܗ مضطهدين أولًا. ܠܐ، ܐܢܝ ܠܐ ܝܠܗ من صالح ܕܝܗܝ. بالعكس ܝܠܗ، ܒܣ من صالح الدول الغربية ومن صالح الصهيونية. ܘܠܐ مضطهدين خاطر مصالح ܕܝܗܝ. ܒܣ هذا. ܡܪܝ ܝܥܩܘܒ ܩܫܡܬܘܝܐ. ܐܝ. ܕܐܗܐ ܡܬܐ ܒܪܘܢܗ ܡܘܓܘܕܐ. ܐܝ، ولد عمه ܝܥܩܘܒ ܝܠܗ. ولد سانتياغو، ܡܬܐ. ܡܬܐ ولد. ܐܝ. بلى. ܐܝ. موجودة بسانتياغو. بلى. ܣܒܬܐ ܕܙܟܝ، ܐܢ ܒܪܬܐ ܕܩܫܐ، ܐܢ ܒܪܬܐ ܕܝܥܩܘܒ. ܣܒܬܐ ܕܙܟܝ. ܐܘ ܣܝܦܝ ܓܘܙܠ، ܩܨܬܗ ܝܪܝܟܬܐ ܝܠܗ. يعني ܝܪܝܟܬܐ ܡܥܘܓܒܬܐ ܝܠܗ. ܐܢܐ ܐܡܝܪܝ ܝܘܡܐ ܡܘ كبيرة، يعني ܚܝܪܝ. ܟܐܡܪܝ ܣܝܦܝ ܓܘܙܠ ܚܕ ܐܠܩܘܫܢܝܐ. ܕܝܚ ܒܪܐ ܠܗ الصداقة ܒܝܢܝ ܐܠܗ ܚܠܘܐ ܠܝ ܡܘܨ. يعني فرق كبيرة. ܚܕ ܐܠܩܘܫܢܝܐ ܐܝ ܣܝܦܝ ܓܘܙܠ. الصداقة ܡܐ ܟܒܪܐ ܠܗ، ܗܠ ܗܕܟ ܕܝܗܒܠ السلطة ܬܕ ܡܩܡ ܐޣܘ̈ܬܐ ܘܡܘܬܒ ܐޣܘ̈ܬܐ. ܐܕܓܐ ܐܢܐ ܕܟܬܒ ܠܝ ܐܝ ܣܡܠ، ܗܡ ܐܝ ܒܥܐ ܠܝ ܕܟܬܒܢܗ. ܣܒܒ ܗܡ ܐܕܝ ܐܝܬ ܚܕ عمق، ܚܕ عمق. يعني ܡܢܕܝ ܠܐ ܟܥܒܪ بعقل. ܐܢܐ ܕܦܝܫܢ صديق ܕܘܠܝ. ܩܐ لازم تعرف السبب. ܡܐ ܟܬܒ ܠܗ. خوش تحليل. ܠܐ، ܠܐ. خوش تحليل، خوش تحليل. ܐܘ، العفو ܫܡܫܐ، ܐܘ ܟܐܡܪܝ ذكي، ذكي يعني شاطر، أنه ܡܕ ܥܒܕ ܐܢܐ ܡܕ ܐޣܘ̈ܬܐ، ܨܠܚ ܗܘܐ ܠܗ على طول، ܗܘܐ ܠܗ مشاكل ܒܝܢܬܝܗܝ، ܡܛܐ ܠܗ ܠܘܠܝ إنه ܐܬ ܐܢܫܐ، ܗܕܟ ذكي ܝܠܗ، ܗܕܟ يعني ܕܪ حب ܒܝܢܬܝܗܝ. ܠܐ ܝܠܗ قضية ذكاء. ܡܘ ܝܣܝܦܝ ܓܘܙܠ ܒܣ ذكي، ܒܣ قضية هيك ܝܠܗ. والي ܣܢܩܠܢ ܠܗ. ܒܘܪܕܝܬ ܒܪ والي ܣܢܩܠܢ ܠܗ. والي ܣܢܩܠܢ ܠܗ. قصة ܝܠܗ، قصة. ܚܕ والي ܡܘܨܠ. ܗܝ يعني تاريخ ܝܠܗ ܡܠܦܬܐ. ܚܕ والي ܡܘܨܠ. ܐܝܬ ܗܘܐ ܠܗ أجندة، أكراد وعرب، ܘܕܡܝܬܝ ܗܘܐ ܠܗ ܡܢܕܝ، ܛܠܢ ܘܠܐ ܟܝܡܐ، ܐܝܬ ܗܘܐ ܠܗ ܟܝܡܐ، ܚܕ ܐܢܫܐ ܗܘܐ ܗܘܐ، ܐܝܬ ܗܘܐ ܠܗ اعتدال، ܗܘܐ ܠܗ كبيرة عصابات. ܐܢ عصابات، أغوات ܕعرب وأكراد، ܦܝܫ ܠܗ ܒܟܬܒܐ ܕباب العالي، ܐܝܬ ܗܘܐ ܠܗ ظالم، ܘܚܕ ܡܢܝܗܝ ܟܬܒ ܐܠܗ يوسف ريس، ܚܕ معتبر ܡܢ، يعني، ܟܐܓܐ ܕܐܠܩܘܫ. ܡܢܕܝܢ̈ܐ ܓܡܥ ܠܗ. ܟܠܗ ܟܬܒ ܠܗ ܕܪܩܘܒܠ ܘܠܝ ܕܡܘܨܠ. ܚܙܐ ܠܗ ܫܡܐ ܕيوسف ريس ܠܐ ܝܠܗ ܟܬܝܒܐ ܟܘ تقرير ضديه. ܗܝ ܟܡ ܕܪܝ ܠܗ ܒܒܠܗ. ܟܠܗ ܡܢ عرب ܡܢ أكراد ܟܬܒ ܠܗ ܕܪܩܘܒܠ ܕܝܗ. ܟܡ ܢܩܠܝ ܠܗ. ܟܠܗ ܫܟܝܠܐ ܠܗ ܟܡ ܢܩܠܝ ܠܗ. يوسف ريس ܡܐ ܥܒܕ ܠܗ؟ ܩܡ ܠܗ ܫܩܠ ܠܗ 40 50 ܐܠܩܘܫܢܝ̈ܐ ܘܙܠ ܠܗ ܨܒܥ ܠܗ چادر ܓܘ ܟܪܢܐ. ܟܝܕܥ ܒܐܝܡܐ ܝܘܡܐ ܕܝܙܠ، ܐܘܪܚܐ ܝܠܗ ܙܠ ܠܐܬܘܟ، ܘܡܢ ܐܬܘܟ ܒܙܠ ܬܐ ܙܟܘ، ܙܟܘ ܒܥܒܪ ܠܬܘܪܟܝܐ. ܢܨܒ چوادر ܬܡܐ، ܩܕܡ ܡܢ ܡܛܐ ܘܠܢܒܠܐ ܒܪܟܘ ܘܐܝܟܠܐ، ܐܝ ܡܛܐ ܬܡܐ، ܙܐ ܟܡ ܚܙܝܢ ܩܝܬܐ، ܐܡܝܪܗ ܫܡܥ ܠܢ ܐܝ ܘܬ ܒܐܙܠܐ، ܐܡܝܪܗ ܡܢܝܚܐ ܕܐܩܨܐ ܫܬܐ ܚܕ چاي، ܚܕ قهوة، ܘܡܢܕܝ ܕܝܬܢ ܕܚܠܘܬܘ ܬܐ ܐܘܪܚܐ. ܘܕܚܙܐ ܠܗ ܡܐ ܟܡ ܐܡܪ ܬܐ يوسف ريس؟ ܐܡܪܗ ܣܝ ܐܢ ܕܥܪܝ، ܐܢ ܕܥܪܝ ܕܪܢ خالص. مع العلم يوسف ريس حكيمة بإعدام. حكيمة بإعدام. ܕܪܐ ܠܗ شروط ܐܠܗ ܟܡ ܟܡܠ ܠܗ، ܬܠܬ ܫܢ̈ܐ، ܒܬܠܬܐ ܝܪ̈ܚܐ ܟܡ ܟܡܠ ܠܗ، ܢܒܠ ܠܗ ܛܦܘ ܕܘܠܐ. ܙܝܢ، ܗܝ ܬܝܬܐ. ܠܐ ܟܬܒ ܕܪܩܘܒܠ ܕܝܗ، ܕܥܪ ܗܘ ܘܠܝ ܕܟܪ ܬܐ ܠܡܘܨܠ. ܗܝ ܢܩܠܐ ܟܡ ܝܗܒܠ ܠܗ ܦܝܫ ܪܒܐ، ܟܡ ܥܒܕ ܠܗ ܐܓܐ ܕܐܓܘ̈ܬܐ. ܡܢ حدود ܬܘܪܟܝܐ، ܘܠܡܛܐ ܕܠܡܘܨܠ، ܘܠܙܠܚ ܠܡܛܐ ܕܠܐܪܒܝܠ، ܗܘ ܕܡܩܡ ܐܓܘ̈ܬܐ ܕܐܡܪ ܫܡܫܐ، ܐܘܬܘ ܐܓܘ̈ܬܐ. ܐܢܝ ܗܘܘ، ܠܐܢ ܐܢܝ ܐܓܘ̈ܬܐ ܗܘ ܠܐ ܟܬܒ ܕܪܩܘܒܠ. ܗܘ ܐܓܐ، ܐܢܐ ܗܘ ܘܠܝ ܗܘܐ ܗܘܐ ܒܪ فقير. لأن ܐܢܝ ܟܠܗ ܕܐܡܪ ܗܘܐ ܓܢܒܐ، ܟܠܗ قضية تقريبا، ܐܝ سبب. غير علاقات بيناتين. ܚܕ ܒܘܩܪܐ ܐܚܪܝܐ ܬܐ ܫܡܫܐ. ܫܡܫܐ، ܐܝܒܘܟ ܕܐܡܪܬܢ ܐܝܡܢ ܟܡ ܣܝܡܝ ܠܘܟ ܫܡܫܐ ܘܒܐܝܡܐ ܫܢܬܐ، ܘܡܢܝ ܗܘ ܩܫܐ ܕܟܡ ܣܝܡ ܠܘܟ ܫܡܫܐ، ܘܐܢ ܕܣܡ ܠܗ ܐܡܘܟ ܫܡܫܐ ܦܝܫܐ ܝܠܗ ܠܐ ܝܠܗ ܦܝܫܐ؟ ܐܢܝ أخر سؤال يا، أحسن سؤال لا. ܐܢܝ ܟܡ ܡܝܬܢ ܚܕܟܡܐ قضايا تاريخية كبيرة ܡܢ ܦܨܚܢܐ ܝܠܗ. يعني ܒܚܙܘܬܘ ܠܗ، ܟܠ ܝܘܡ ܩܡ ܕܗܘܬܘ ܠܗ. ܐܝ، يعني ܒܚܙܘܬܘ ܡܢܕܝ ܚܕܬܐ. ܐܢܝ ܫܡܫ̈ܐ ܙܝ. ܐܝܬܢ ܐܚܢܝ ܟܘܬ ܟܡ ܣܝܡܝ ܠܢ ܫܡܫ̈ܐ. ܡܢ ܟܡ ܣܝܡ ܠܢ، ܐܪܘܢ ܟܬܝܚ ܩܢܐ. ܣܝܡܝ ܕܫܡܫ̈ܐ. ܫܡܫ̈ܐ ܕܦܝܫܠܗ ܣܝܡܐ ܒܐܝܕܐ ܕܚܣܝ ܕܘܟܪܢܐ، ܡܪܝ ܝܘܚܢܢ ܩܪܝܘ، ܒܥܕܬܐ ܕܡܪܝ ܓܝܘܪܓܝܣ. ܡܪܝ ܝܘܚܢܢ ܩܪܝܘ ܐܠܩܘܫܢܝܐ. ܒܣ ܣܟܝܢܐ ܒܟܪܡܠܫ. ܐܝ. ܒܐܠܩܘܫ ܩܝܛܐ، ܐܝܡܢ ܟܡ ܣܝܡܝ ܠܢ، ܩܝܛܐ، ܒܙܒܢܐ ܕܚܙܕܐ. ܕܚܙܕܐ ܕܣܗܪ̈ܐ. ܒܝܪܚܐ ܕܐܝܪ، ܫܢܬܐ ܕ1942 ܠܡܪܢ. ܘܪܙܐ ܦܝܫܠܗ ܥܒܝܕܐ ܕܪܬܐ ܕܥܕܬܐ. ܥܕܬܐ ܕܡܪܝ ܓܝܘܪܓܝܣ ܕܝܢ. ܘܐܢ ܫܡܫܐ ܦܝܫܠܗ ܣܝܡܐ ܟܡ ܫܪܐ ܝܫܘܥ ܓܡܐ، ܡܝܐ ܐܣܡܪܘ، ܣܕܘܢܐ ܦܘܠܐ، غريب ܩܠܘ، ܙܘܪܐ ܓܒܘ ܚܝܕܘ، ܓܒܘ ܠܘ، موسى قوجة، صادق شكوانة، صادق برنو، أنا يعني. صادق برنو. داود صفار. إلياس صفار، إلياس خالي شيوعي، شماشة. صطيفو عربو، إلياس ملوكة، بيو شيخو، سليمان كاك عيسى، إلياس شكوانة. وأني قروية، يعني، أني مبتدئين. حنا شيشة والبيشة. حنا شيشة قل له والبيشة. يوسف يا قشامايا والبيشة. يوسف، يوسف، يوسف يا. رحيم سليمان كتو، آلهة محاسيلي. أبرم شماشة عما، آلهة محاسيلي. أوري الشكوانة، آلهة محاسيلي. أني قارون. هاي دايما شاطرة. سياميثا أثتقتا. سياميث الشماشة، شماشة بشلة سيمة بإيدة حصي دخرانة، مار إسرائيل أودو. بإيت المر يوسف. مر ميخا، العفو. بإيت المر ميخا. بألقش، بخوشابة دطلاثة دشليحة. قيطة، شاتا 1998. يمكن لخا منه خلا يهويا. أبو فيليب قال لي هو. شماش بجسيم منو يوا؟ متيكا حجي، متيكا حداد. صادق سورو. إلياس كادو. ميخا كادو. صادق كتشو. حنا بدر. شيشة قلة. يوسف ريس. يوسف باخوخة. يوسف ريس. وهرمس ريس. هرمس باب الجميل. موسى متوتة. إسرائيل خوشو، إسرائيل عجمي. إيه. إلياس حبنتا. تقدر ضمن إيت المريا، آلهة مفسخ لي إمي عبشمي. شماشة، دها بوذخ عيد ميلادي 95. إذا ما حضر قلب. قلب ما لها، كل خدماته طولة عمره. وتوت بصيخة، خاوت وخاي بسيمة. خاوت بسيمة. آلهة كاذي، أنا أغزي. ناشا ضيافة ليل طاوة. بس هو لي كبير منا ياخا. أنا آخا بأمريكا، كل أني مخجمنا لي خيالي. كل خيالي. كله. لكم بخلنا كم مشتنا. مزبان والي. مزبان والي، ميقرون والي، مبسخن والي. يعني زي لا نخلة التاريخ. إيه، إيه. شم البابا. يا آلهة، شكرنوخ. توتو خريشي أني، كم ممططي لف عمرها. بس من دي، دك طلب منوخ، ونخديموخ كبيرة. كبن همان ناشدين نشرك أمي، بس إيتوتا، ودي لي مبسوخي، ودي لي بصيخ وقاوي، مبسوختي، وديوتي خايريخا، وطلب ما لها. تفاتي وخشوتشي. ما طيلمها، ما طيلمها، لما. ما ديخني. ليه مقصرة بخايو؟ ليه مقصرة بخايو؟ يعني ما دوخم قمتوا علينا. لا، نعطيه روحه. يستاهل، مش كبيرة. أبو فيليب كيما شماطر خمسة شيء لك من شنو. يا داش توربي. شكل نوخو وقرك. قرك. تاوينا هذا شعور بقوبة بواسع. لا يا ولخ عمره يريخ. قرك تاوين هذا شعور بقوبة بواسع. ماشا. شكرا، شكرا. كاك بسيمة. ألا مير خايو. شكرا. يلا، بش بسلامة كله. ܒܫܝܢܐ، ܒܫܝܢܐ. ܝܐ ܘܠܕܐ ܒܘܠܟ ܬܚܪܚ ܠܗ ܐܢ ܒܒܘ̈ܬܢ ܕܝܠܗ ܟܠܝ ܚܬܡܬܐ، ܘܠܕܝ ܠܘܟܘܢ ܡܚܟܘܝ، ܠܘܟܘܢ ܡܚܟܘܝ. ܕܡܠܐ، ܕܡܠܐ. ܒܣ ܗܘ ܡܢܕܝ ܕܝܠܗ ܡܬܐ ܟܡ ܚܣܪܐ ܠܗ ܡܝܪܝ ܟܘܪ. ܘܐܝܐ ܟܐܡܪ ܠܘܟ ܣܒܒ انشقاق ܕܗܘܐ ܒܪܝܐ ܡܬܐ. انشقاق ܕܗܘܐ ܒܪܝܐ ܗܘ ܦܘܠܓܢܐ ܓܘ ܡܬܐ. ܐܠܐ ܐܘܐ ܠܐ ܐܝܬ ܗܘܐ ܠܗ ܡܢܕܝ ܡܢܕܝ. ܠܐ ܐܝܬ ܗܘܐ ܠܗ. ܠܐ ܒܪܐ ܠܗ ܕܒܪܬܐ. ܠܐ ܒܪܐ ܠܗ ܚܘܒܐ ܒܝܢܬܝܗܝ. ܠܐ ܡܬܘܚܒܠ ܠܗ. ܐܝ، ܡܝܪܝ ܟܘܪ ܠܐ ܥܒܪ ܗܘܐ. ܒܣ ܡܬܘܚܒܠ ܠܗ ܚܕܟܡܐ ܒܥܝܪܩ، ܚܕܟܡܐ ܡܬܘܚܒܠ ܠܗ ܒܥܒܪܐ ܒܩܬܠ ܒܟܪܘܙܐ. ܐܝ، ܡܐ ܗܘ ܟܘܪܐ، ܡܝܪܝ ܟܘܪ ܝܥܢܝ ܟܘܪܐ، ܚܕ ܒܓܠܝܢ. ܡܚܟܝ ܚܕܐ ܡܪܝ ܡܝܟܐ ܟܕ ܗܘܐ ܠܝܘܡܬ̈ܐ ܐܚܪ̈ܝܐ. ܡܪܝ ܡܝܟܐ. ܡܪܝ ܡܝܟܐ. ܝܘܡܬ̈ܐ ܐܚܪ̈ܝܐ ܡܐ ܡܚܟܐ ܠܗ ܡܢ ܡܬܐ؟ ܡܪܝ ܡܝܟܐ، ܡܪܝ ܡܝܟܐ ܐܢܫܐ ܢܘܗܕܪܐ ܝܠܗ. ܒܬ ܙܠ ܠܗ ܠܐܘܪܫܠܡ ܠܙܝܪܐ ܚܘܪܡܐ. ܪܒܢ ܗܘܐ. ܪܒܐ ܕܝܪܝܐ. ܚܕ ܐܢܫܐ مهم ܝܠܗ كبير. ܟܕ ܙܠ ܠܗ ܬܡܐ ܦܝܫ ܠܗ ܝܪܚܐ. ܦܛܪܝܪܟܐ ܕܬܡܐ، ܐܢܫ̈ܐ ܕܥܕܬܐ ܐܘ ܡܛܪܝܢ ܟܡ ܚܙܝ ܠܗ ܐܝܬ ܐܢܫܐ، ܚܕ ܐܢܫܐ ܩܕܝܫܐ. ܘܟܡ ܚܙܝ ܠܗ ܚܕ ܐܢܫܐ ܝܠܝܦܐ. ܦܛܪܝܪܟܐ ܛܠܒ ܠܗ ܡܢܗ، ܟܡܢ ܣܝܡܢ ܠܘܟ ܡܛܪܢ ܕܦܠܢ ܡܪܥܝܬܐ. ܝܥܢܝ ܬܡܐ. ܩܘܕܣ. ܓܘ ܩܘܕܣ. ܓܘ ܩܘܕܣ. ܡܘܪ ܛܠܒ ܠܗ ܡܢܗ، لكن ܒܕܝܪ. لازم تطايع ܗܘܐ. ܐܘ ܡܢܕܝ ܗܘ ܕܝܠܗ ܒܘܫ مهم، ܬܐ رجال دين، طاعة. طاعة. ܟܡ ܣܝܡܢ ܠܘܟ، ܣܢܝܩ ܠܘܟ. ܟܡ ܣܝܡܝ ܠܗ. ܒܬܪ ܡܐ ܕܟܡ ܣܝܡܝ ܠܗ، ܙܠ ܠܗ ܠܚܙܘܐ. ܐܘ ܗܪ ܐܢܫܐ ܕܐܬܪܐ ܝܠܗ. ܘܟܐ ܝܕܥ ܠܗ ܗܡ ܐܠܩܘܫ. ܐܢܫܐ ܢܘܗܕܪܐ ܗܘܐ، ܒܢܘܗܕܪܐ ܗܘܐ ܐܠܩܘܫ. ܩܝܡ ܕܙܠܚ ܠܐܠܩܘܫ. ܐܠܩܘܫ ܡܐ ܐܝܬ ܒܓܘܗ؟ ܐܠܩܘܫ ܗܠ وقت ܐܝܒܗ سادة صنعاء. ܐܝܒܗ ܝܗܘܕܝ̈ܐ. ܐܝܒܗ ܡܫܝܚܝ̈ܐ. ܐܝܒܗ ܡܫܝܚܝ̈ܐ. ܫܢܬܐ 390. 390. ܐܝ. ܐܪܓܐ ܩܡ ܠܗ ܙܠ. ܩܡ ܠܗ ܙܠ ܟܝܡܪ. ܟܝܡܪ ܢܦܩ ܠܗ ܩܫܐ، ܫܡܫܐ، ܟܝܡܪ ܟܠܗ ܡܬܘܡܘܪܐ استقبال ܕܝܗ. ܟܝܡܪ ܟܕ ܛܠܒ ܠܗ ܐܬܐ ܠܚܙܘܐ ܠܚܕܐ ܙܠܐ، ܐܡܝܪܗ ܐܝܬ ܡܪܥܐ. ܡܪܥܐ ܛܦܝܐ ܓܘ ܐܠܩܘܫ، ܙܠܘܟ ܡܨܠܬ ܡܒܣܡܬ ܠܗ. ܐܟܐ قضية ܕܗܝܡܢܘܬܐ ܝܠܗ. ܡܘ ܗܘ ܕܝܠܗ ܒܡܪܥܐ ܙܠܘܟ ܡܨܠܬ ܡܒܣܡܬ ܠܗ. ܠܐ ܣܒܒ ܗܘ ܡܒܣܡ ܗܘܐ ܠܗ. ܒܣ ܙܠܘܟ ܐܝܬ ܡܒܣܡܬ ܠܗ. ܣܡܗܐ كاسب ثقة الشعب ܕܝܗ. ܗܝܡܢܘܬܐ. بالفعل. ܙܠ ܠܗ، ܟܐ ܢܦܩ ܠܗ استقبال ܕܝܗ، ܟܐ ܒܪ ܙܡܘܪܐ، ܨܢܘܓܐ. ܟܝܡ ܗܘ ܡܪܥܐ. ܗܘ ܡܪܥܐ ܟܝܡ. ܙܠ. ܠܐ ܓܪܫ ܠܫܒܬܐ ܟܝܡ. ܡܚܐ ܠܗ. ܡܚܐ ܠܗ. ܟܡܐ ܥܒܕ ܠܗ. ܗܠ ܐܕܝܘܡ ܕܝܪܐ مدرسة، مدرسة ܡܪܝ ܡܝܟܐ ܝܠܗ. ܗܠ ܐܕܝܘܡ. ܘܦܝܫ ܠܗ ܩܒܝܪܐ ܒܓܘܗ. ܦܝܫ ܠܗ ܩܒܝܪܐ ܒܓܘܗ. ܛܠܒ ܠܗ. ܟܒܝܪܐ ܛܠܒ ܠܗ ܬܐ ܐܠܩܘܫ. ܟܒܝܪܐ ܒܨܘܠܐ ܠܗ. ܟܒܝܪܐ ܘܢ ܥܒܝܕܐ يعني كبير زومار طالع، كبير زومار طالع، يعني مغميقة. أخني ولدها كلن قديش كبير إله. وبلكي بس قديش منه. بس هاي كمرخ بابني. بابني. مغميقة بابني. أخونا عابد وانا بقول، إيه مشات أسيل مرميقة؟ 395. بدنا وين؟ 395. 395 يعني. إيه، 395. وديرة كم باني رحوقة ماثا، ديلا دها إيت مرميقة، هاي مدرسة. هاي خلصت دماثا. إيه، يعني كل الليلة طولة. ماثا طولة. وعيش له 120 شنة، وخبير قورح بيد دقيانة. ودمخ لقاه حمد. يعني أو من بيل الموت. يا أوكم خابير قورح مير، ودمخ لقاه قياس دي أحماق ومثل 120 شنة. مير بس. أدقى أو نبيلة دير ضبورمس. مير بد أثن نشرة، وبد بان قنح طولة، وبتاوي زا كبيرة، يعني ربانة، زا كبيرة. إيه. يعني نبيلة اللي مخكي لمح، مخكي اللي كبيرة. بالفعل نبيلة يعني. إيه، يعني بطل بس الناس تتعامل. كل شماشة. شماشة. لا، لا زيد. دير إيمن البنية يعني. إيمن يبنيها. دير دربان ورمس. إيمن يبنيها. 655. 655؟ لو مقم، أنا خشن مقم. يعني 655. 600 هذا. 600. 655. شماشة. خلصا من تاريخ دها، كبيرة قضايا تاريخ القدس. خمندي مقخكانا دي إثيا بريشوخ، زون شباب ديوخ. وذا نكتة خمندي دارخ لقو زمن الشباب ديوخ، وذا نكتة حليثة. خسر بورة يا بريشو. إيه. نكتة حليثة، يعني، البرية، مكتشف. مقخكانا دي بريا بخا موقف عالي. انتو شاب ديخو يعني، حركي، مسكينة غريتها. إذا خقا شماثة، إذا صعورة، وهم شماشة. بس هاي صعورة قصة عصبية. يعني مجعزوا يعني إيش السويات ثلاثة ورمشة مثلا وين. كبن نبقي إن دقال قيتا، أي شيء بريك بصلوه. يا مر، أنا مثلا خشويثة دبخو أخا، دبخو. الطخو غلابة أخا. أنا ميري تقاشا. ميراي شماشوخ. إيه، كيفاش عسلان؟ إيه. إيه. هاي قاشا كبير تاي صعورة وشماشة، كبير كبير. هاي أم خدامه بلاخة ومفهم. إيه. أم شماشة ضيوي. أنا كبنخ كبيرة. بس قصة لا، لا، لا وتعصبي. أمريكاني آذي. أبو ضيد الغضر هيلو. إيه. والقشميل إذا هو الخدي خبسقة. أم هذه بسقة. تريد بكمخ. إيما تبيش تعصبي. أم مغزر قصة كمخ. بس لا شغلو لا شغل فيك حبه. قمع له. مور ثيري الصليوة. وذي الصليوة بو ماثا، ديلو. جالب قوباتو، إيه، مجول الصليوة بقوباتو. انت ماثا قروتا، لتقاش، هراو كيز الكلام كم قادش القضايا دي. ماثا قصور بطول الإيد. كما جاية تيساقة. إيه، أمر تصورة. معذر، معذر. زلم قد شقت لي ومجيل خايس لي بقوبات. ومنو نبلغ خمان مشحة وإنا. لا هو خناشة نساخ، خناشة لكن مها. تقريبًا قدش له جماعة ثيلة وشميلة راسه وخضيرة محله. إيه. وبشو بشلامة، بشو بشلامة. ܫܘܪܐ ܠܗ ܒܢܚܬܐ ܒܘܬ ܛܦܝܐ. ܐܢܝ ܡܛܐ ܠܗܘܢ ܦܠܓܐ ܕܛܦܝܐ، ܘܠܐ ܚܕܐ ܩܡ ܠܗ ܘܠܐ ܩܡܬܐ ܪܫ ܚܕܐ، ܪܫ ܚܕܐ. ܐܘ ܪܒܝ، ܐܘ ܪܒܝ. ܐܘ ܪܒܝ، ܕܘܪܘ ܩܠܘܠܐ، ܕܘܪܘ ܩܠܘܠܐ. ܐܡܪ ܚܪܬܐ ܩܫܐ ܬܐ ܣܥܘܪܐ، ܐܡܪ ܡܫܚܐ ܡܣܝܚܝ ܝܘܬ؟ ܐܡܪ ܐܝ، ܐܡܪ ܐܝܬ ܐܢܫܐ ܚܝ ܩܕ ܡܫܚܚ ܠܗ. ܡܛܘܝܐ ܘܠܐ ܒܢܗܫܐ ܘܠܐ ܕܝܬܝ ܨܢܨܘܠܐ. ܗܐ ܚܬܝ، ܝܠܐ ܚܝܪ، ܩܝܪ ܠܒܢ. ܡܐ ܐܡܪ ܐܨܠܝܐ ܠܐ ܒܝ ܒܪܘܚ ܩܕ ܕܟܣܝ. ܐܡܪ ܬܐ ܣܥܘܪܐ، ܒܘ ܡܣܚܡ ܟܡܘ ܚܡܕܐ ܒܥܝܢܢ. ܟܐܡܪ والي ܕموصل، ܟܐܡܪ ܐܝܬ ܗܘܐ ܠܗ فيلة. ܟܐܡܪ فيلة ناخذ شطة وي. فيلة وي ܟܒܡܝܐ. ܟܐܡܪ ܒܬ ܡܢ ناخذ شطة، ܟܐܡܪ ܢܦܩ ܗܘܐ. ܚܕܪ ܗܘܐ ܬܡܐ ܒܒ ܣܪܝ ܫܘܩܐ. ܘܐܝ ܐܢܝ ܗܘܐ ܡܠܝܐ ܡܝܐ. ܕܫܢܐ ܘܢܦܚܐ ܒܓܘܗ. ܠܐ ܕܟܢܐ ܘܠܐ، يعني حتى ܐܢܝ قضايا ܕܝܗ ܫܝܟܐ ܕܝܗ لكن ܡܐ ܡܬܪܝ ܗܘܐ. ܡܬܪܝ ܗܘܐ. ܝܘܡܐ ܬܪܝ ܬܠܬܐ ܥܩܠܐ ܐܢܝ ܡܪ ܕܟܢܐ. ܕܠܗ ܓܒ المختار. ܐܡܪ ܝܐ ܙܠܢ ܐܝܟ ܕܡܠܐ. ܕܡܢ ܐܝܟ ܕوالي. ܡܪܓܚ ܡܢܗ. ܝܐ ܡܢܕܝ ܕܝܢ ܘܠܒܕܪܐ. لكن ܡܐ. ܐܡܪ أكيد ܐܝܬܘܟܘܢ ܓܒܐ يعني ܕܐܬܘܬܘ؟ ܐܡܪ ܐܝ. ܟܐܡܪ ܐܝ مختار ܩܕܡܝܐ، ܟܐܡܪ ܐܝ ܒܝܬ ܚܪܒܝ ܒܬܪܝ. ܚܫ ܠܗ ܟܐܡܪ ܚܕ مشوار، ܟܐܡܪ ܐܢܝ ܕܠܐ ܥܒܪܐ ܒܫܪܐ، ܟܐܡܪ ܢܨܝܪܐ ܚܣܪܐ ܡܢܝܗܝ. ܟܐܡܪ ܥܒܝܪܐ ܓܫܪܐ، ܟܐܡܪ ܦܝܫ ܚܕ ܐܣܝܪ. ܚܫ ܠܗ ܚܕ مشوار، ܐܝܟܐ ܘܠܝ ܒܥܝ إنه بيت المسترجع، لكن ܡܐ ܒܘܨܘ، ܒܘܨܘ. خلاصة، ܟܐܡܪ ܡܛܐ ܠܗ ܩܡ بيت ܕوالي، ܩܡ قصر ܕوالي، ܟܐܡܪ ܐܘ ܚܘܠܐ. ܐܝ. ܐܘ ܫܠܟ ܝܠܗ، ܘܠܐ ܚܛܪܝ ܒܬܪܗ. ܟܐܡܪ ܐܘ ܡܚܟܘܝ متحارس، ܘܠܐ ܒܐܡܪܐ ܐܢܐ مختار ܕفلان محلة، ܘܐܝܬܝܐ ܟܒܢ ܕܡܓܢ والي. ܐܝ. ܚܝܪ ܒܬܪ ܚܨܗ، ܐܠܐ ܡܢ ܬܪܝ ܠܗ. ܐܕܝ ܟܡܐ ܐܡܝܪܗ، ܘܠܐ ܚܒܪܐ ܐܡܝܪܗ ܫܘ ܕܐܬ. ܐܕܝ ܡܐ ܥܒܕ ܠܗ ܓܗ. ܐܡܪ والي، يا حضرة الوالي، ܐܢܐ ܘܠܝ قضية ܕܐܝ فيلة ܡܝܪܢ ܠܗ. ܐܝ. فيلة. قضية فيلة. ܝܐ ܐܡܪ ܐܝ، ܡܐ الفيلة؟ ܚܘܠܬ ܓܥܝܙ. ܠܐ، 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 بالعكس. ܡܝܪܝ ܠܚܘܕܝ ܚܝܠܐ، ܐܢ ܡܝܬܬ ܠܗ ܚܘܪܬܐ ܕܦܝܫܐ ܡܚ. ܐܡܪ ܥܠ ܒܒܐ ܝܐ ܐܡܪ. ܓܥܝܙܐ ܒܚܫܐ ܩܕ ܡܝܬܚ. ܐܡܪ ܥܪܒܝ ܟܠܗ ܒܕܝ ܒܚܠܝ. ܘܕܟ ܦܬܚ ܠܘܬܝ ܠܟ ܦܝܫܐ ܒܚ. ܐܡܪ ܠܐ، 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 يا حضرة الوالي. ܐܡܪ ܒܚܩܘܬܐ أكبر نصيحة ܝܠܗ. ܩܡ ܫܘܕܪ ܒܕܝ ܚܩܠܢ. ܫܡܫܐ. ܝܐ ܫܡܫܐ. ܫܡܫܐ. بزمن نوري سعيد. ܠܐ ܗܘܐ ܒܪܝܬܐ ܐܝ فلسطين ما فلسطين. زمن نوري سعيد، ܐܝ ܒܪܝܬ فلسطين. ܦܠܛܝ مظاهرات، ܡܒܠܘܢ فلسطين محررة. ܐܡܐ ܟܒܐ ܐܡܪܝܟܐ ܙܠ فلسطين محررة. ܠܐ ܡܬܠܐ ܠܘܪܝܐ. ܫܝ ܕܝܣܩܝ، ܒܣ ܠܐ ܪܚܫܝ سريع. ܗܝܕܝ ܪܚܫܝ. ܝܡܪ ܕܡܛܐ ܠܗ ܠمغرب. ܟܐܡܪ ܡܬܐ، ܟܐܡܪ ܚܕ، ܟܐܡܪ زنگين كبير. ܬܚܒܪܢ ܓܘܢܩܐ. ܦܝܫܐ ܟܐܡܪ ܐܝܬ فلاحوثܐ ܘܐܝܬ ܐܪܘ. ܘܥܒܪܢ ܚܡܐ ܓܘܢܩܐ. ܟܐܡܪ ܐܝ ܫܒܒ̈ܐ، يعني، ܥܡ ܚܕ شخصية ܕܡܬܐ، ܐܝܬ علاقة ܒܗ. ܐܡܪ ܬܐ ܒܒܗ، ܒܪܘܢܘܟ ܩܐ ܠܐ ܝܬ ܡܓܘܢܐ؟ ܬܠܝ ܠܒܪܚܐ. ܐܙܝܠܗ ܡܢܗ ܚܩܘܬܐ. 600 ܝܠܗ، ܐܢܫܐ ܛܒܐ ܝܠܗ. ܐܡ ܟܝ ܩܝ. ܐܡ ܒܪܘܢܝ ܝܟܪܝ. ܝܐ ܡܐ، ܐܟܐ مثلا، ܚܕ ܝܟܪܝ. ܠܐ، ܘܠܐ ܒܥܐ. ܘܠܐ ܩܢܥ، ܘܠܐ ܒܥܐ. ܐܡܪ ܝܐ ܡܥܒܪ ترى أحسن ܠܘܟ. ܐܡܪ ܩܝܡܐ ܐܝܬ ܐܚܢܝ ܡܐ. ܐܡ ܒܨܪܐ ܘܡܙܠܐ، ܩܝܡ ܩܡ ܒܪܚܝܠ، ܟܪܐ ܘܡܐ ܟܪܐ، ܟܠ ܚܕ ܫܘܚܝܬܐ، لكن ما هو. ܐܝ. تطلب، ܣܝ. تطلب ثنايا، ܐܢܬ ܚܘܫ ܡܪܬܐ. ܕܠܐ ܟܡ ܛܠܒܝ. ܘܪܒܐ ܨܒܐ. ܚܡܝܢܝ حتى. ܗܝ ܕܛܠܒܬܐ. ܗܕܝ ܩܐ ܣܝܠܝ. ܐܡ ܒܪܝ. ܠܐ ܕܠܐ ܟܡ ܚܡܝܢܝ حتى ܨܦܝ ܙܝܠܝ. ܝܐ ܡܢ ܡܐ، ܐܡܐ ܙܠ ܐܡܪ. ܐܡ ܚܟܝ ܡܚܠܟ ܫܡܝ. ܡܐ، ܒܪܫܝ ܕܝܠ ܟܠܐ. ܡܐ ܙܠ. ܐܡ ܚܕܐ ܡܢ. ܐܡܪ ܕܪ ܚܕ ܓܡ ܫܬܘܬܘܢ ܓܘܟܣ. ܐܡ ܫܩܠ ܠܗ ورقة ܠܐ. ܩܕ ܗܒܓ ܒܚܕܢܐ. ܐܡ ܙܠ ܐܘܪ. ܫܠܡܐ ܠܘܟ. ܥܡ ܕܒܝ ܫܝܢܐ. ܕܐܡ ܚܡܝܢܝ ܕܝ ܚܝܘܬ. ܕܐܡ الحمد لله، ܕܐܡ ܫܟܝܪܐ. والملوكة. ܐܝ. ܐܡ ܚܝܠܘ 15 ܓܪܘܟ. ܡܘܪ ܒܪܝܒܐ دكتور ܡܘܪ ܓܠܘ. يعني مثلا دكتور إسماعيل حاوى. جميل حاوى. ܐܡܪ ܐܠܗܐ ܐܝܕܐ ܕܪܡܢܐ. ܒܪܝܒܐ ܟܡ ܘܨܦ ܠܗ. ܠܐ، ܠܐ، ܚܒܒܝ، ܐܘ ܚܡܝܕܝ ܕܫܬܝܐ. ܐܝ، ܒܠ ܫܬܐ ܕܬܒܪ. الحمد لله. تستحمل الباقي بس وراه. ܠܐ، والبداية. قلت بوطر بالله، ولا لا. ܫܠܡܐ ܠܘܟܘ، ܫܝܢܐ ܒܫܠܡܐ. ܚܡܝܢܝ ܕܝ ܚܝܬ، ܐܡ ܒܒܝܣܐ، ܐܡ ܫܟܝܪܐ. ܐܘܠ ܒܝ، ܐܘܠ ܒܝ، ܐܘܠ ܫܟܝܪܐ. ܠܝܠ ܚܒܝܠܐ، ܝܦܓܝ ܓܠܐ. ܡܪܝ ܐܝܒܐ دكتور ܒܪܝܘ، ܐܡ ܡܠܐܟܐ. ܐܡ ܐܠܗܐ ܙܝ ܕܪܒܐ، يعني ܫܩܠ ܠܗ ܩܠܘܠ. ܐܚܪ ܚܒܝܢܐ. ܡܪܝ ܡܐ ܡܘܨܠܗ. ܐܡ ܣܡܐ. ܐܡ ܫܬܐ ܕܒܪܚܝ. ܛܝܒ، ܒܚܬܐ. ܐܡ ܐܢܐ ܗܘܢ ܒܡܝܙܐ. ܐܝ ܒܪܬ ܚܠܝܬܐ ܛܠܥ. من الثمانينات، كنت منه. ايوه، بحق عطاري، وفيه مسرحية، لا. ايوه، فيه مسرحية علينا كلها. ܫܡܫܐ، ܚܕ ܒܘܩܪܐ ܛܠܘܟ. ܡܘܪܝ ܟܟܐ ܡܐܝܟܐ ܦܐܫ ܗܘܐ؟ ܟܟܐ. ܐܝ ܡܫܟܐ؟ ܟܟܐ، ܟܟܐ، ܐܘ ܕܓܘܝ ܗܘܐ. ܟܟܐ، ܟܟܐ. ܟܟܐ. ܣܒܝ ܗܘܐ. ܐܝ. ܐܢܐ ܫܘ ܒܝܢܐ ܡܢܨܘܪ ܕܠܐ ܘܐܢܝ ܢܫܘܬܐ. ܒܚܢܘܢܐ. ܗܐ؟ ܒܚܢܘܢܐ. ܒܚܢܘܢܐ. ܘܟܢܬܐ ܒܟܬܗ. ܒܚܢܘܢܐ ܘܒܚܢܘܢܐ. ܐܢܝ ܕܝܗܘܐ، ܕܦܝܫ ܒܫܘܠܚ ܒܚܢܘܢܐ، ܗܪ ܡܢ ܢܝܠܐ. ܗܪ ܡܢ ܢܝܠܐ. ܡܐ ܐܡܪܝ ܗܘܐ ܠܗ؟ ܗܕܝ ܐܝܬܢ ܚܕܐ ܢܟܬܐ ܚܠܝܬܐ ܠܟܟܐ. ܟܐ ܐܡܪ ܚܘܪܝ ܟܕܘ، ܟܝܬ ܡܚܕ ܒܝܘܕܘ ܝܐ، ܘܡܐ ܐܡܪ ܒܨܪܬܘ ܝܐ. ܡܢܝ؟ ܚܘܪܝ ܟܕܘ. ܟܐ ܐܡܪ ܐܝܬ ܗܘܐ ܚܕ ܬܪܝ ܚܒܪ̈ܐ، ܐܡܪ ܛܠܥ، ܐܝܬܢ ܚܕ محل ܟܡܐ ܒܩܝ ܫܡܢ̈ܐ. ܗܝ ܦܬܪܝ ܚܙܝܐ ܠܗ ܟܐ ܥܓܢܩܐ. ܚܫܘܒܐ ܠܐ ܟܡܐ ܒܩܝ ܫܡܐ. ܐܡܪ ܒܕܡ ܢܘܒܠܝ ܕܚܙܢ ܡܬܐ ܕܝܘܟܘܢ ܡܬܬ ܠܝ ܬܡܢ ܡܦܩܝ ܠܝ، ܚܙܝܚ ܡܦܩܝ ܠܝ ܫܡܐ. ܟܐܡܪ ܗܪ ܐܬܐ ܠܗ، ܐܢܝ ܘܠܐ ܐܬܝ ܩܢܛܪ، ܒܛܥܐ ܠܗ ܐܝܟܐ ܕܒܝܠܝܣ ܒܩܪܚ ܗܘܐ ܒܐܬܝܐ، ܟܐ ܒܚܝܪܐ ܗܕܟ ܓܘܗ ܐܡܝܪܗ ܡܐ ܕܠܐ ܬܟܟܐ ܝܠܗ ܡܕܟܘܪܝ ܟܬܒ. ܟܐܡܪ ܥܒܝܪܗ ܒܩܢܛܪ ܡܘܚܟܐ ܠܗ ܡܝ ܘܦܬ ܠܗ. ܟܐܡܪ ܡܐ ܚܙܐ ܟܡ ܝܪܝ ܫܡܐ. ܐܡܝܪܗ ܫܡܘܟ ܟܡ ܫܕܪܝ ܠܢ ܕܝܪܐ ܚܬܝܐ ܙܐ ܫܩܠܚ ܠܗ ܕܗܒ. ܗܝ ܟܡ ܐܡܪ ܗܕܟ، ܟܐܡܪ ܟܟܐ ܘܠܐ ܬܡܐ ܟܠܐ ܗܘܐ ܙܠ ܕܝܪܐ ܫܩܠ ܐܝܟܪܐ ܗܘ ܘܟܬܗ ܒܟܬܗ. ܟܕ ܗܘܐ ܩܪܬܐ، ܝܘܡܬܐ ܕܩܪܬܐ، ܟܕ ܐܢܫܐ ܦܘܩܕܢܐ ܟܢܚ، ܟܢܚܬ ܪܕ ܠܗ ܒܬܪܥܐ ܕܥܒܠ ܠܗ ܗܕܟ ܠܬܚܬ، ܐܡܪܐ ܛܠܥ ܚܘܪ ܒܝܬ ܐܢܫܐ، ܐܝ ܚܘܪܝ ܟܕܘܬܐ ܦܬܪܝ. ܐܦ ܚܘܪ ܒܝܬ ܐܢܫܐ ܪܢܕܐ، ܐܡܪܐ ܚܝܪܝ. ܐܦ ܚܘܪ ܦܘܩܕܢܐ، ܐܡܪܐ ܐܝ ܡܐ ܝܒܘ. ܝܐ ܐܡܪ ܐܝ ܕܟܡ ܫܒܝܪ ܪܫܘܟ ܕܠܦܬܐ ܕܒܝܬ ܐܢܫܐ. ܫܡܫܐ، ܚܕ ܒܘܩܪܐ ܘܠܢ ܒܩܘܪܐ ܟܡܪܝ، ܐܠܗܐ ܟܡ ܝܗܒܠܘܟ الصحة، وإن شاء الله عمر كبيرة. ܡܐ ܐܟܠܬ ܗܘܐ، ܡܐ ܟܪܝܬ، ܕܡܛܝܠܘܟ ܠܩܒܪܐ وإن شاء الله ܫܬܬ 100 ܘܬܝܡܬ 150، 150. كبير ܟܡ ܒܩܪܝ ܠܗ. كبير. إيه. يعني حتى تاما مثلًا، كفناي جماعة. نعم. ܟܡܪ ܐܢܐ، يعني، شو هذا؟ ܠܝܢ ܡܬܚܡ ܠܗ ܕܐܟܠܢ غمس. حتى تخام كبير. ܠܝܢ استحمل ܠܝܢ. ܘܗܠ ܕܝܘܡ. ܟܠ ܡܢܕܝ. يعني ܠܐ ܟܡ ܐܟܠܬ ܡܢܕܝ ܕܗܝܢ. ܕܗܝܢܐ يعني ܟܥܓܒ ܠܘܟ. ܕܐܗܐ، يعني يقول ܕܐܗܐ، ܒܪܠܝ ܟܪܣܛܘ ܘܒܪܠܝ ضغط. ܕܐܗܐ. ܕܐܗܐ. يعني ܚܕ ܡܫܡܥ، بس أنا عمري مع العلم ܐܚܢܝ شباب، ܐܚܢܝ شباب. ܫܬܚ ܒܕܘܙܐ، ܡܕܬ عراق، ܒܓܘܢܘܓܪܐ، ܓܘܢܘܓܪܐ. ܫܬܚ ܕܒ ܚܘܕ ܒܫܬܝܐ شوربة. ܠܐ، ܠܐ ܕܪܝܢ. بس ܡܝܠܗ، ܐܝܬ ܠܢ نشاط ܒܚܝܐ. ܐܝܬ ܠܢ نشاط. ܩܠܬܐ، ܐܙܠܐ، ܐܝܬܐ. ܟܠ ܝܘܡ ܝܬܚ ܚܕ ܛܘܪܐ. ܗܪ ܟܠ ܝܘܡ. ܐܝ ܛܘܪܐ، ܬܕܝ ܝܬܚ غزالة، ܗܕܐ غزالة، ܦܝܪܐ. ܐܝܬ ܠܢ لا، لا، ما شاء الله، لا، ما شاء الله. ما شاء الله. ܟܘܬ ܦܠܛ ܠܘܟ العراق، ܙܠ ܠܘܟ لبنان رأسًا؟ ܐܝ معناه. ܟܘܬ ܦܠܛ ܠܘܟ العراق، أول ܦܠܛ ܠܘܟ العراق. ܙܠ ܠܘܟ لبنان، لبنان ܙܠ ܠܘܟ ܐܟܐ. لا، لا، لا. لا، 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 ܗܪ السحب. ܗܪ السحب. ܗܪ السحب. ولا أسئلة بقول هذا. ܗܪ سحب، لا، لا، سحب. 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 لا، وبلاتي. ܗܪ ܚܪܝܫܐ. خفني. صبري دنخا ألان حسين. يا. يا. ܚܪܝܫܐ، ܚܪܝܫܐ. ܚܝ ܗܕܟ ܐܢܫܐ ܟܒܝܪܐ. ܐܝ، ܡܐ ܐܡܪܢ. ܕܝܚ ܦܝܫ ܚܘܙ. لكن، لكن. ܕܝܚ ܦܝܫ ܚܘܙ. لكن، لكن، لكن. إن شاء الله. ܐܢܝ، ܐܪܓܐ ܗܡ ܠܟ. نعمة من الله. ܠܐ، ܠܐ. أو مثلًا، ܠܐ، ܠܐ، ܡܢ ܠܘܟ ܩܐܠܐ ܡܘܦܝܫܐ ܠܒܝܬ. ܠܐ ܒܣ ܐܝ. ܐܠܐ، يعني، ܐܢܝ ܠܒܪܝ سوء تفاهم. ܠܐ ܟܒܪܢ، ܠܐ ܟܫܒܩܢ سوء تفاهم. ܕܝܪܚ. ܠܐ ܟܫܒܩܢ. ܐܢܐ ܟܡܚܘܠܢ. ܗܡ ܢܘܐ وعي. ܐܢܐ ܟܡܚܘܠܢ ܬܢܪܕܢ. ܬܕܝܐ مثلًا طاوة. ܠܐ، ܠܐ ܬܝܗܐ ܠܐ. سر الصحة. ܡܝܠ سر؟ يعني خسر خدمة. ܕܐܟܝ محافظ ܠܘܟ صحتك؟ والصحة أسباب وهي. ܗܝܟ ܐܢܐ ܡܐ ܐܣܘܐ ܠܝ. مستعملينه قلال. ܐܙܠ. قلال يعني حشائش. أعشاب. أعشاب. سماها ܐܬܝ. ܐܢܝ ܘܢ ܫܩܝܠܝ ܒܘܫ ܟܒܝܪܐ ܡܢ ܕܝܪܐ. ܡܘ ܒܒܘܬܢ ܓܘ ܡܚܐ ܝܠܗ. ܡܐ ܐܬܘ ܡܚܝܕ ܡܚܛܐ، ܐܬܘ حبابي، ܐܬܘ دكاترة. ܐܢ ܓܠܐ، ܐܢ ܓܠܐ ܝܠܗ ܐܝܒܗ فائدة ܟܒܝܪܐ. ܟܒܝܪܐ ܐܝܒܗ فائدة. ܐܢܝ ܓܠܐ ܝܠܗ مستعمرين. ܝܥܢܝ ܗܪ ܗܕܟ. ܝܥܢܝ ܠܐ ܝܘܢ ܣܢܝܩܐ ܠܗ. ܒܣ ܐܝܒܗ فائدة ܬܨܚ. ܐܝܒܗ فائدة ܬܨܚ. ܣܟܠܝ ܟܒܝܪܐ ܒܚܙܝܬܘܢ. ܝܥܢܝ ܠܐ ܝܘܢ ܦܨܝܚܐ، ܝܥܢܝ ܓܘ ܡܐܟܠܐ ܘܫܬܝܐ. ܡܢܕܝ ܡܘܚܕܪܘܟܘܢ ܟܒܝܪܐ ܓܢܘܟܘܢ ܒܣܡܬܐ، ܒܣ ܚܕܝܬܘܟܘܢ ܟܒܝܪܐ ܒܘܫ ܥܙܝܙܬܐ ܝܠܗ. ܟܒܝܪܐ ܒܘܫ ܥܙܝܙܬܐ، ܒܘܫ ܥܙܝܙܬܐ. ܡܐܟܠܐ ܘܫܬܝܐ. أكيد، أكيد. لأنه ܐܚܢܝ ܗܕܟ ܝܘܚ ܛܠܘܟ ܒܘܫ ܟܒܝܪܐ. ومن ܛܠܘܟ قصة بصراحة، لأنه ܗܘ ܬܘܝܠܗ ܛܒܐ ܟܒܝܪܐ. ܘܐܚܢܝ الإنسان لازم ܬܗܘܐ وفي. ܡܐ ܩܕ ܬܗܘܐ إنسان وفي ܒܘܫ ܐܠܗܐ ܒܝܗܒܐ ܡܢ بركة. ܝܥܢܝ ܠܐ ܟܛܘܝܐ ܕܘܢܝܐ. ܠܐ ܟܛܘܝܐ ܕܙܠܚ ܕܡܟܬ ܘܬܗܘܬ ܡܝܫܡ. ܚܗܬ ܘܐܠܗܐ ܫܒܩ ܠܘܟ ܕܝܠܘܟ. ܟܠ ܚܕ ܕܝܠܘܟ. ܚܕ ܒܘܩܪܐ ܐܚܪܢܐ ܛܠܘܟ ܫܡܫܐ. ܡܢ ܝܘܡܐ ܕܝܬ ܡܛܝܐ ܠܐܬܪܐ. ܟܘܬ ܡܛܐ ܠܘܟ ܠܐܬܪܐ ܐܟܐ. ܘܠܐܕܝܘܡ ܡܝ ܝܘܬ ܡܩܕܡܐ ܡܚܕ ܓܗܐ ܕܟܬܘܝܬܐ، ܐܢ ܗܘܐ ܐܓܪܝܬܐ، ܐܢ ܗܘܐ ܙܘܝܚ̈ܐ، ܐܢ ܗܘܐ أشعار، ܐܢ ܗܘܐ ܟܬܒܢ̈ܐ، ܡܐ ܩܕ ܝܬ ܡܩܕܡܐ ܬܐ ܥܕܬܐ ܘܬܐ ܒܪܢܫܘܬܐ؟ ܐܘ ܟܡܐ ܐܡܝܪܐ ܡܛܪܢ ܣܪܗܕ، ܐܡܝܪܐ ܠܗ علني. ܐܢܐ ܝܘܢ ܡܩܕܡܐ تقريبا ܒܝܢܝ قصائد، ܒܝܢܝ ܙܘܡܪ̈ܐ، ܒܝܢܝ ܟܐܡܪܚ ܠܗ ܡܡܪ̈ܐ، ܡܕܪ̈ܫܐ، لكن ܟܡܛܐ يمكن 140، 150. ܕܐܘܢ ܛܒܥ ܠܝ، ܕܐܘܢ ܒܛܒܥܝ ܚܕ ܟܬܒܐ. ܣܦܪܐ ܦܠܛ، ܣܦܪܐ. ܐܝܒܗ 17 ܐܢܐ ܝܠܗ، 17 ورق. 17. ܠܐ، 60 ورق ܝܠܗ. 15 ܙܘܝܚܐ. ܟܒܢ ܛܒܥܢ ܗܕܟ ܟܬܒܢ̈ܐ. ܕܥܒܕܢ ܚܕ ܚܡܫܐ ܐܫܬܐ ܟܬܒܢ̈ܐ ܗܕܟ. ܡܘܙܥܚ ܠܗ، ܡܘܙܥܚ ܠܗ تجمع. ܡܕܡ ܚܙܘ ܐܚܢܝ ܝܥܢܝ ܡܐ ܩܕ ܝܘܚ مقصرين. ܕܐܡܪܢ ܥܕܘܠܐ. ܟܝܕ ܚܕ ܝܥܢܝ، ܠܐ ܟܡܚܕܡ ܫܡܥ، ܚܒܪܝ ܠܝ ܬܡܠ. 20 ܒܝܪܚܐ ܘܠܐ ܥܒܝܕܐ ܚܕܐ ܐܝܬܘܬܐ. ܝܥܢܝ مجرد ܠܐ ܝܠܗ ܡܩܕܡܐ ب5% ܡܢ ܡܩܕܡܐ ܫܡܫܐ. ܘܠܐ ܒܝܕܥ حفلة ܘܠܐ ܒܝܕܥ بطايق ܘܙܒܘܢܐ ܘܚܠܐ. ܘܐܚܢܝ ܫܡܫܐ ܕܝܢ ܡܢ ܒܝܬܢ. ܝܥܢܝ ܒܝܬܢ قصدي ܐܠܩܘܫ ܡܬܐ ܕܝܢ. ܠܐ ܝܘܚ ܒܥܒܕܐ ܚܕ ܡܢܕܝ طالع مثلا، ܐܠܐ ܚܕ ܡܢܕܝ بسيط. ܐܝ ܐܬ ܡܢܕܝ بسيط ܟܡܩܕܡܚ ܠܗ، ܘܐܬ ܐܝܬܘܬܐ بسيطة، ܝܠܗ ܒܘܫ ܟܪܚ، ܟܝܡ ܡܡܢܘܢ ܡܢܘܟ ܟܒܝܪܐ. فܐܚܢܝ ܚܙܝ ܡܐ ܩܕ ܝܘܚ مقصرين بصراحة. ܫܡܫܐ ܐܚܢܝ مقصرين ܝܘܚ، ܐܚܢܝ ܡܕ ܝܘܚ ܛܠܘܟ ܝܠܗ قصة. لأنه ܐܝ ܥܡܐ ܕܝܢ، ܐܚܘܢܐ ܪܒܐ ܕܝܢ. بصراحة ܘܫܗܝܐ ܐܬ ܥܡܐ ܟܒܝܪܐ، ܒܣ ܝܥܢܝ ܗܪ ܐܝܬ ܐܢܫ̈ܐ ترى ܟܡܩܕܪܝ جهود، ترى. ܗܪ ܐܝܬ ܐܢܫ̈ܐ ܟܐܡܪܝ ܓܢܗ ܒܣܡܬܐ ܦܠܚ ܠܢ. ܠܐ ܒܘܚ ܡܩܢܥ ܟܠ ܐܢܫ̈ܐ، ܠܐ ܒܟܠ ܐܢܫ̈ܐ ܕܐܡܪܝ ܛܠܘܟ ܥܡ ܦܪܡ. لازم ܬܐ ܚܕܟܡܐ ܐܢܫ̈ܐ ܒܪܚܢܐ ܒܐܡܪܝ والله ܐܝ ܡܝ ܒܝܕܥܝ. ܐܝ مسألة طبيعية ܝܠܗ. ܒܣ ܐܝ ܚܕ ܐܠܦܐ ܓܗ̈ܐ. شكرا، شكرا. ܓܢܗ ܒܣܡܬܐ. وإن شاء الله ܡܐ ܩܕ ܬܗܘܐ ܐܟܐ لازم ܬܗܘܐ ܬܕ ܐܝܬܘܬܐ ܒܘܫ ܟܒܝܪܐ. ܐܢܐ ܣܒܒ ܕܡܒܩܝ ܠܝ ܐܕ ܒܘܩܪܐ، لأنه ܐܢܐ ܚܙܐ ܠܝ ܬܬܝܫܢ ܡܢ ܫܡܫܐ ܒܬ ܦܘܠܚܢܐ ܕܝܘܟ ܡܚܟܘܝܐ. ܐܢ ܗܘܐ ܒتخطيط، ܐܢ ܗܘܐ ܒطباعة ܕܘܪܩ، ܐܢ ܗܘܐ ܒܡܬܘܝܐ ܕܘܪܩ، ܘܙܘܢ ܗܘܐ ܠܗ ܒܘܩܬܐ ܚܕ جهاز استنساخ. ܒܣ ܬܐ ܚܛܪ ܡܦܠܛ ܟܬܒ̈ܢܐ ܕܝܗܒܠ ܬܐ ܐܢܫ̈ܐ. ܬܬܝܫܢ ܘܡܦܠܝܚܐ ܡܢ ܫܡܫܐ ܓܘ ܒܝܬܐ ܕܘܝܣ ܒܠܘܡܦܝܠܕ. ܐܪܢ ܗܘܐ ܠܗ ܐܘܪܚܝ ܡܢ داخل ܬܡܐ، ܒܣ ܬܐ ܚܛܪ ܕܥܒܕܚ ܚܕ ܫܘܠܐ ܚܕܪܝ. فܡܢ ܗܕܟ ܝܘܢ ܒܩܘܪܐ، ܬܐ ܕܡܒܝܢ جهد ܕܝܗ ܡܐ ܩܕ ܝܘܢ ܡܩܕܡܐ ܬܐ ܐܢܫ̈ܐ. ܠܐ، ܗܘ ܕܘ ܟܬܒ̈ܢܐ ܕܥܕܬܐ. ܘܦܨܚ ܗܘܐ ܕܝܗܒ ܕܐܬܐ مثلا ܓܒܐ ܕܚܕ ܕܐܡܪ ܫܩܘܠ ܐܝ ܟܬܒܐ ܨܠܘܬܐ ܝܠܗ ܝܥܢܝ. ܐܘ ܙܘܝܚܐ ܝܠܗ، ܐܘ ܡܡܪܐ ܝܠܗ. ܐܝܕܐ ܠܘܟ. فܐܝ ܦܘܠܚܢܐ ܚܝܐ، ܝܥܢܝ ܐܢܐ ܟܡܩܕܡܢ ܐܝ فترة ܐܡܝ ܐܝ ܫܘܠܐ. ܐܪܓܬ ܡܢܕܝ ܕܝܢ ܥܒܝܕܐ قسم ܡܢܝ ܘܠܐ ܟܠ ܚܕ مستعمل ܝܥܢܝ. ܘܠܐ ܡܦܠܘܚܐ، ܗܝ. مستعمل. ܗܝ، ܘܠܐ ܡܦܠܘܚܐ. ܗܡ ܐܚܘܢܐ ܐܕܝܒ ܙܪܥܐ. ܘܠܐ مستعمل ܟܠ. ܐܚܘܢܐ ܐܕܝܒ ܙܪܥܐ، ܗܡ ܬܐ ܚܩܘܬܐ. ܘܠܦܠܝܚܐ ܛܠܢ كبيرة. ܘܠܦܠܝܚܐ. ܚܩܘܬܐ. ܘܠܦܠܝܚܐ. ܠܐ ܩܡܗ. ܚܩܘܬܐ ܠܐ ܩܡܗ ܐܬ ܐܢܫܐ ܘܠܦܠܝܚܐ ܬܐ ܥܡܐ ܕܝܢ. ܓܝܢܝ ܥܡ ܣܒܬܐ. ܘܠܫܘܠܗ ܥܝܦܗ ܓܓܬܐ ܘܒܚܕܡܐ ܟܠܢ. ܝܐ، ܓܝܢܝ ܥܡ ܣܒܬܐ. ܓܝܢܘܟ ܒܣܝܡܬܐ. ܐܝ واجب ܕܟܠ ܚܕ ܡܢܢ، واجب ܕܟܠ ܚܕ ܡܢܢ، لأنه كبيرة، يعني، ܡܣܩܠܘܟ ܚܝ، ܕܘ ܚܝ. ܠܐ ܬܘܬ ܣܚܪ ܕܐܝܡܢ. ܐܢܐ ܐܝܬ ܠܝ ܚܕܐ حادثة ܒܘܩܬܐ ܚܒܪܐ ܠܗ ܐܟܐ ܫܢܬ 83 ܘܚܕ ܦܠܝܛ صفر النادي. ܐܢܐ ܠܐ ܦܪܩܢ ܐܢܐ يعني. ܐܢܐ ܡܝ، ܐܢܐ ܡܝ، ܐܢܐ ܡܝ. ܘܚܕ ܦܠܝܛ ܒصفر النادي الأسرة. طبعا ܕܝ محكمة ܘܠܐ ܒܝܪ ܐܟܐ. صفر النادي. ܟܠܗ جمعية صفر. ܘܚܕ صفر، ܘܚܕ ܫܡܫܐ ܬܝܒܐ، ܟܠ ܚܕ ܟܒܢܐ. ܐܡܪ ܩܫܢܐ ܝܘܬܘܢ؟ ܐܡܪ ܚܝ. ܐܡܪ ܟܝܕܥܝܬܘܢ ܚܕ ܐܢܫܐ ܫܡܗ ܚܒܪ ܡܚܡܕ؟ ܫܡܫܐ ܐܡܪ ܐܡܪ ܗܕܟ ܗܕܟ ܡܚܡܕ. ܫܡܫܐ ܐܡܪ ܛܚܩܝ. ܐܡܪ ܐܝ ܫܢܬܐ ܣܢܟ ܕܒܪܐ ܠܗ ܓܘ ܟܠܟܝܦܐ ܟܒܚ ܦܠܚ. لأنه، يعني، ܡܙܪܘܥܬܐ ܕܝܗ ܐܟܠܐ ܠܗ ܣܢܟ. ܐܝ، ܓܙܕܐ. ܦܟܒܚ ܓܙܕܐ، ܟܐ ܡܬܐ ܠܗ ܡܪܩܫ. ܟܐ ܡܬܐ ܠܗ ܕܡܓ، ܚܙܝ شباب. ܟܐ ܦܝܫ ܠܗ ܒܓܙܕܐ، ܐܬܐ ܠܗ ܥܕܢܐ ܕܓܕܝܐ، ܟܐ ܡܝܬܘ ܠܗ ܠܓܕܘܝܐ. ܟܐ ܐܡܪ ܐܚܢܝ ܒܣ ܟܐ ܚܠܨܝ ܩܠܘܠܐ ܕܐܟܠܝ، ܐܝ ܓܙܕܝ ܘܝܢ. ܟܐ ܐܡܪ ܐܝ ܓܘ ܫܡܗ ܥܡܐ ܛܘܒܝܐ. ܐܢ ܦܠܛܢ ܚܝܪܢ ܓܘܝ ܗܘܠܝ ܒܚܝܪ. ܟܐ ܐܡܪ ܝܐܒܐ ܠܐ ܫܒܩ ܠܘܟ ܘܣܢܟ ܕܝ ܐܟܠܐ. ܕܐܟܠܐ. ܒܚܕ ܕܠܐ ܚܠܨܘ. ܟܐ ܐܡܪ. ܟܐ ܐܡܪ ܦܝܫ ܠܗ عصبي، ܡܨܘܝ ܠܝ ܚܙܘܐ. ܝܐܒܐ ܩܘܡܘ ܒܣ. ܟܐ ܐܡܪ ܝܐ ܥܒܕ ܡܚܡܕ. ܐܬܪܝ ܘܡܘܨܝ جماعة. ܝܐ ܐܡܝ ܘܝܘ ܒܓܙܕܐ؟ ܟܐ ܐܡܪ ܚܠܨ ܠܗ ܓܕܝܐ ܠܦܠܝܓܐ. ܟܐ ܐܡܪ ܐܚܬܘܢ ܝܐܒܐ ܚܠܨ ܠܗ ܓܕܝܐ. ܟܐ ܐܡܪ ܩܡ ܠܗ ܚܠܨ ܠܗ ܓܕܝܐ، ܩܡ ܠܗ. ܐܡܪ ܡܚܡܕ ܙܠ ܩܕܡܝܐ ܘܐܢܝ ܓܘܢܩ̈ܐ ܟܠܗ ܚܨܐ. ܪܙܐ ܩܕܡܝܐ ܕܘܪܕܝܐ. ܐܚܢܝ ܟܠܢ ܫܡܫ̈ܐ. ܗܝ ܒܪܬ ܚܕ ܫܛܘܗܘܬ ܒܢܐ ܡܫ. ܐܚܢܝ ܟܠܢ جماعة أخوية. حتى ܘܪܙܢܝܗܝ. ܗܝ رملية. ܗܝ اسمها ܒܘܫ رملية، ܒܘܫ رملية. ܥܩܪܐ ܕܡܬܐ ܒܘܫ ܣܡܩܐ، ܐܒܪܐ ܒܘܫ ܣܡܩܐ. ܟܠ ܐܒܪܐ ܣܡܩܐ، ܟܐ رطوبة ܠܐ. ܟܠ رملي ܟܐ ܗܘܐ. ܝܐ. ܐܚܢܝ ܐܝܬܢ ܐܪܕܢܐ، ܐܪܕܘ. ܠܐ ܝܠܗ، يعني، ܗܝ ܚܪܘܬܐ ܕܐܡܪܚ تكنولوجيا. ܐܪܚ ܝܠܗ رمل على طين. يعني، ܠܐ ܝܠܗ ܕܝܠܗ ܗܝ، ܐܪܚ ܗܝ ܕܝܠܗ. ܐܒܘ ܦܝܠܝܦ، ܘܐܒܘ ܦܝܠܝܦ، ܠܐ ܡܬܟܒܪ ܚܬܘܠ ܬܡܐ، ܕܦܠܛ ܓܘ كاميرا. والله منظر دي حبيبي ولا.